တွၼ်ႈတႃႇၶမ်းမႆႈ ႁပ်ႉႁွင်းသိၼ်သီႇလႁႃႈပႃး လႄႈ လူႇတၢၼ်း တႄႇၵႂႃႇၵူႈမဵဝ်းမဵဝ်း ယွင်ႈၵုင်ႇယွၼ်းမုၼ် ထွမ်ႇငိၼ်းတြႃးၼၼ်ႉ ၵမ်းၼိုင်ႈမႃး ပၢင်းသင်ႇၶႃႇၸဝ်ႈႁဝ်းၶႃႈ ၸင်ႇၶိုၼ်းသိုပ်ႇၶမ်းမႆႈၵႂႃႇၶႃႈ။ ၼႂ်းၶၢဝ်းယၢမ်းတေႃႈလဵဝ် ထႃႇၼ ၼမ်ႉလိၼ်ႁိၼ်ၽႃ တီႈယူႇတီႈသဝ်း ႁိူၼ်းမႂ်ႇယိင်းမႂ်ႇၶိင်း မွၵ်ႇၶမ်းသႂ်ပီး ၼၢႆးမွၵ်ႇၶမ်းသႂ် ၶမ်းလွတ်ႈႁဝ်းၶဝ် ငူၺ်ႇဢူဝ်း ၵုင်ႇမႃႇသႂ်ႇ ပွၵ်ႈႁူဝ်ၼွင်ဝဵင်းၼမ်ႉၶမ်း တီႈၼႆႈၼႆႉ ႁႂ်ႈလႆႈယွၼ်းယူႇသဝ်း တႂ်ႈႁူမ်ႈငဝ်း ဢၼ်ပဵၼ်ဢွင်ႇပႅတ်ႇပိူင် ဢွင်ႇပႅတ်ႇပႃး ဢၼ်ပုတ်ႉထမုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢွင်ႇပေႉၽေးၶဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢၼ်ပဵၼ်ၵူၼ်းလေႃးၵသတ်ႉတဝႃႇ သတ်းလေႃးၵသတ်ႉတဝႃႇ တင်းသဵင်ႈ ဢၼ်ၵျၢမ်းဢၼ်ႁၢႆႉ ဢၼ်ၼိူင်းၸိူဝ်းၼၼ်ႉၼႆၵေႃႈ လႆႈငႄႈလႆႈယဵၼ်ၵႂႃႇ လႆႈယူႇသဝ်း တႂ်ႈႁူမ်ႈငဝ်း ရတၼႃႇသၢမ်ၸဝ်ႈၵႂႃႇ မိူၼ်ၵၼ်မိူၼ်ၼၼ်။ ၶၢဝ်းယၢမ်းၵၢပ်ႈလူင်သၢမ်ပႃး ပေႃးပွၵ်ႈပဵၼ်မႃးၼင်ႇၼႆၼႆၵေႃႈ ႁႂ်ႈလႆႈဢဝ်တင်းၵုင်ႇၵုၼ်းမုၼ်ငဝ်း ဢၼ်ပဵၼ်ၵႃႇထႃႇဢွင်ႇပႅတ်ႇပိူင်သေယဝ်ႉလႄႈ ၸၢၵ်ႇၵၢင်မုင်းတူဝ်ႁူမ်ႇတူဝ်မႆႈၶိင်း ဢၼ်ပဵၼ်ႁိူၼ်းမႂ်ႇယိင်းမႂ်ႇငဝ်ႈသတ်ႉထႃႇႁဝ်းၶဝ် ဢမ်ႇၵႃး ၵိုၵ်းပႃးလူၺ်ႈတူၼ်တူဝ်ႁၢင်ႈၶိင်း ဢုၵ်ႉၸႃႇပိတ်ႉၸေး ၶူဝ်းၶွင်ႁိူၼ်းယေးတင်းသဵင်ႈ ႁႂ်ႈလႆႈပူၼ်ႉလွတ်ႈၽေးၶဵၼ် လေႃးၽ တေႃးသ မေႃးႁ ဢတ်ႉတ မႃႇၼ တိတ်ႉထိ ဝိၸိၵိတ်ႉသႃႇ လွင်ႈၽေးၶဵၼ်ဢၼ်ႇတရႄႇ ၽီဢမ်ႇလီ ၵူၼ်းဢမ်ႇလီ သတ်းဢမ်ႇလီ လွင်ႈဢၼ်ပဵၼ်ၵၢပ်ႈလူင်သၢမ်ပႃး ဢမ်ႇလီဢမ်ႇငၢမ်း ၸိူဝ်းၼႆႉ ႁႂ်ႈလႆႈၵၢတ်ႇၵၢင်းဝၢင်းၵႆသေၵမ်း တီႈၶႃႈတေၽတ်းယူႇထွမ်ႇငိၼ်း တြႃးၸဝ်ႈဢွင်ႇပႅတ်ႇပိူင် တီႈၶႃႈဢေႃႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ သႃႇထု သႃႇထု သႃႇထု။ ထမ်ႇမၼဝႃႇယ တိင်ႇၼေႃး သိ ဢတုလေႃးတိ ပဝံ ၼဝံ တႃႇႁံ ဝၼ်ႇတႃႇမိ ထမ်ႇမၼ်ႇၸ သင်ႇၶၼ်ႇၸ ၼိင်ႇၼ ၸေႇတသႃႇ ပၼႃႇမၵႃႇထႃႇ ဢုယေႃးၸဵၼ်ႇ ဢုယေႃးသၼ ၵရဝ ၵရဝေႃး ၵရေႃးတိတိ ၵရေႃးမိ ၵျၢမ်းသိ ဢလူဝ်ႇ ဝိၸူဝ်ႇ ဝၸၼတ်ႉထ ပယၵ်ႉၶယႃႇ သတ်ႉတႃႇယွင်ႇလီ လႅဝ်ႈငီႈလႅဝ်ႈပၢတ်ႈ ဢဝ်ပဵၼ်တေႇထၢတ်ႈ သပ်ႉၶျႃႉသပ်ႉၽင်ႇ ၵႂၢမ်းတၢၼ်ႇသႅၼ်ၸွႆႉသႅၼ်ၽွႆႉမႂ်ႇမႂ်ႇ မႄးသႂ်ႇၵပျႃႇဢသီႇ ပေႃးတၼ်းပၼ်ၼီႈဝတ်ႉသမ်ႇသၢင်ႈသိုပ်ႇသွႆး တႅင်ႇၵွႆးၶျူဝ်းၶႅမ်ႉ ၵတႃႇၵမ်ႇ ၵမ်ႇၵတၢမ်ၵၼ် မႄးသွႆးၵုင်းၸုယုင်းပၼ် ဢတုလေႃးမၵုတ်ႉတ ၵုတ်ႉတ သုင်းလူႇၽ ႁူဝ်တမျႃး မျၢတ်ႈသႂႃႇ ဢတုလ မျၢတ်ႈသႂႃႇ ၼႃႇမမ်ႇၶၼိ တၼ်းသိၵ်ႈ ဢၵျေႃႇ ဢၸိင်ႇတေႇယ ၽုင်းမေႃၵူဝ်တေႃႇမျၢတ်ႈဢႃ ၽြႃး ၽြႃးႁူဝ်တီႈ ၸိၵ်းၽီၸွမ်သၢင် သၢမ်ပၢင်ဝူၼ်ႉဝႅင်း ၵျၢင်ႉၵိူင်းဝိူင်းၵၼ် ၸွမ်းႁၼ်မျၢတ်ႈၼူဝ်း သီႇၶူဝ်းငႃးပႃး တွႃႉတွႃႉယမ်မုၼ်ၶုၼ် ၽူႈပဵၼ်ၸိၵ်းပဵၼ်ၸွမ် သၢမ်ၽွမ်သုင်းလေႃး ၸဝ်ႈၽူႈၸီႉႁူဝ်သၢင်ႇ ၽေႃးမၵၢင်ႇတၢင်ႇၶတ်းယၢၼ် တေႃႇသူင်ႇၸုၼ်းလူင်ဝရမ်ႇ ဢၽယမ်ႇၽေးမေး ဢေးႁၢတ်ႇၵုၼ်သီႇၵၼ်ႇတႃႇ ထုၵ်ႇၶျွတ်ႉထုၵ်ႇၶျွတ်ႉ မျွၵ်ႉလွႆသွႆ လိင်ႇသိင်ႇယၢၼ် ဝၢၼ်ႈၶေပတွင်း ပူၼ်ႉၶျွင်းၸႃႇတိင်ႇၽုင်ႇ လိုမ်းထုင်ႉမဝ်းမႃး ၽႅဝ်တီႈႁဵင်း မဵဝ်းဝဵင်းၼၢမ်ႇတူဝ်ႇ ပပီႇႁႃႇ ၼၼ်ႉယဝ်ႉ။ သမ်ႇမႃႇသမ်ႇပုတ်ႉထ မတုလမ်ႇ သမ်ႇမႃႇသမ်ႇပုတ်ႉထ ဢတုလမ်ႇ သမ်ႇမႃႇသမ်ႇပုတ်ႉထမ်ႇ ဢတုလမ်ႇ ပုတ်ႉၽႅတ်ႈယၢၼ်ႇသၽေႃး ဢႁေႃးဝိၸူဝ်ႇ ဢထေႃးသေႃးယႃႇ ထေႃးထေႃးသတ်ႉတဝႃႇ ၼတ်ႉပျမ်ႇမႃႇတူဝ်ႇဢိ မၵေႇ မၵုတ်ႉတ ပဝရႃႇ ပဝရ သုရႃႇ သုရႃႇ ဢတုလ ဢထွတ်ႈ တမ်ႇမွတ်ႈၶွင်ၽျႃး ငႃးပႃးမုၼိ ဢသီႇတိ မႁႃႇသၢတ်ႈၵရ မႁႃႇသႃႇဝၵ တူဝ်ႇဢိ ပုင်ႇၸႃႇ ပုင်ႇၵဝ ပိမျမိၼ်ႇ ပရမိၼ်ႇတႃႇ ပရမိၼ်ႇတ ပရမိၼ်ႇတႃႇ ယႃႇၸႃႇတိ ယႃႇၸိၼ်ႇတ သုင်လေႃးၵထၢတ်ႈ မျၢတ်ႈတၵ မျၢတ်ႈထွတ်ႈတၵ ထွတ်ႈၵႅၼ်ႇၸဝ်ႈၶိုၼ်ႈ ပဵၼ်ၸိၵ်းယွတ်ႈမမ်ႇၵူဝ်ႇ သယမ်ႇၽူႈတူၼ်ႁူင် ၽီပူင်သၢင်ႈယွမ်း သတ်းၼွမ်းယမ်ၺဝ်ႇ ၵိူင်ႇယဝ်ႇဝွၼ်းၽုင် ထီးမုင်းၵွၼ်ႇ သႅင်ၶမ်းလႅင်ၽလႃး ၵၢင်ယၢၼ်ဝေႇသျႃး ၵေႃႇတင်ႈတႅၵ်ႈၼိူင်း တႃႇၶၼ်ယၢၼ် လွတ်ႈႁၢမ်းႁၼ် တိုၼ်းမၼ်းမျေႃႇၵူဝ်တေႃႇတၢၼ်ႇ လႃႇလႃႇ ဢၵျႃႇၵလေႃးၵတင်းသၢမ် ၸဝ်ႈဝုၼ်ႁၢမ် သၼ်ႇၼၢတ်ႈ လူဝ်ႇပျမ်ႇမႃႇမသႂႃႇႁၢၼ် တိပဝၼ်ႇၼဝင်ႇ တၢၼ်ႇၼႂ်းၽဝ သုင်လႃႇၽုင်သၢမ်ထၢတ်ႈၼႆၼၼ်ႉ ၼၼ်ႉၸၢပ်ႈလီၽျႃႇသမုတ်ႉတရႃႇ ပၢင်ႇလၢႆႇ လဵဝ်ဝၢႆႇမျဝ်ႈမျၢင်ႇ ဢမ်ႇထၢင်ႇတီႈတိူၵ်ႈ လႅၼ်သိူဝ်ၵၢၼ်းၶွပ်ႇ ယွပ်ႇယွၼ်ႇႁူၼ်ႁူဝ် ငူဝ်ႇတၽျႃႉၽျႃႉ သေႃးၵ တလိင်ႇလိင်ႇ ဢႅတ်ႉၵိင်ႇၸလေႇ သေၶေႇ တမ်းသႆႈ မႆႉတႁူင် ႁူင်တင်းၵႂၢမ်း မဵဝ်းၸုင် သတ်ႉတဝႃႇ တၸူႉ ၶၢမ်ႇယၢၵ်ႈ မဝ်ႇၽၵ်းဝၢႆး ၼမ်ႉသီၵႃႇၼတၼ်ႇတၼ်ႇ လမ်ငူၵ်ႉလဵဝ် မူၼ်ႉထူဝ်းၶဝ်ႈလဝ်ႈဝူမ်း သုမ်းၸၢတ်ႈပၢၼ်တႅၼ်း ႁႅၼ်းတင်ႈၶွၼ်ငဝ်း ၵႂၢင်ႈထၢၼ်ႈပေႃးမဝ်းၼၼ်ႉဢေႃႈ။ ထမ်ႇမၼဝယတိင်ႇၼေႃးသီႇ ၵႃႈၸိူဝ်းသတ်ႉတဝႃႇ သႃႇၸႃႇဢၼ်မူၵ်းလမ် ၸႃႇဢၼ်မူၵ်းလမ်ၶၢမ်ႇယူႇ ပူႇပူႇမႆႈမႆႈ ႁႆႈၶိုၼ်ႈႁႆႈလွင်ႈ ၼႂ်းႁွင်ႈသမုတ်ႉတရႃႇ ဢၽျႃႇၽျႃႇတင်းသဵင်ႈၼၼ်ႉ ၵႅၼ်ႇၸဝ်ႈဢဝ်တင်းမၵ်းၵၢင်ႇ ၽွင်ႇတေႃႇသိတ်ႉႁေႃႇပႅတ်ႇလႅမ်ႈ ၶမ်းၶႅမ်ႉၼဝႃႇ ၶၢမ်ႇမဝ်ႇၶျေႃးတေႃႉဢွၵ်ႇ ဢဝ်ထွၵ်ႇၵုမ်းယွၵ်ႇ ၵၢၼ်းယွၵ်ႇလႄႇဢွင်ႇ သွင်ပူႇၵတ်းတူဝ်ႇႁိူဝ်းသူၺ်ႇ ဢမ်ႇႁႂ်ႈၵိုၼ်းၸွႆႈ ၸွင်ႇရိတ်ႉဝႆႉၵႅၼ်ႇ ႁၢင်ႈၼင်ဢၢင်ႈၸွႆႈယၢၼ်ႇ တွၵ်ႇယဵင်ႈၶၢၼ်ႇ ဢၼ်ႁႂ်ႈပေႃးလီ ၽြႃးမျၢတ်ႈၸိၵ်းၽီ ဢတုလေႃးမၵုတ်ႉတ ၵုတ်ႉတ ၵထမ်ႇ ဢထၼ်ႇတေႃႇ မျၢတ်ႈသုင် လေႃးၽထုတ်ႉထႃႇ ၽြႃးပဵၼ်ၸဝ်ႈၼၼ်ႉ ဢႁံ ႁင်ႇၶႃႇ ၺႃႇၼဝၸီႇရုပမႃႇ သုတႃႇဝုထႃႇ သေႃးတုၸၼ ပၼ်ႇတိတ မီႇၶေႃႇ သြႃႇတေႃႇပုၵ်ႉၵူဝ်ႇ ဝႃႇသူဝ်ႇ မိူင်းၼွင်ပွင်မႄး သုတ်းၵႄႈသႂ်သီ ဝၸီႇမၼေႃး ၸွၼ်ၼုင်ႈသုင်မဵဝ်း ဢဝ်မိူၼ်ၵၸူဝ်းၸမ်ပႃႇ ထတၢင်ႇဢပၢႆး ၼႂ်းၶၢႆးမေႃႇႁွမ် ဢဝ်သွင်ၵေးၸူး ယုတ်ႉၼူ ယုတ်ႉယုတ်ႉၼူၼူ သီသဝၼ်ႇတၼႃႇ ၵူႈၸႃႇၼွပ်ႈယွၼ်းလီ ယႂ်ႇၵႂၢင်ႈ ၵႄႈယုင်ႈမဵဝ်း ၵူဝ်သိၶူဝ်းတမ်ႇယမ်ဝႆႉ ယွၼ်းလႆႈမီးဢၵျူဝ်းသုၶိင်ႇ ရတ်ႉတိင်ႇတိဝႃႇ ၶႃႈလႂ်ၵေႃႈၵႂၢင်ႈ ဢၵျွင်းၸႅၼ်ႇၵၼ်ၶႆႈ ဝိဝေႇဝၽဝ ၽဝေႇ ဢထူၺ်ႇထူၺ်ႇ ယၢၼ်ၽၵ်းၵၢင်ၶိူင်ႈတၢင်းတႅမ်ႇမဝ်ႇ ၽႅပ်ႉယဵင်ႈတိုၼ်ႇ ယၢၼ်ၽၵ်းၵၢင်ၶိူင်ႈတၢင်းတႅမ်ႇမဝ်ႇ ၽႅပ်ႉယဵင်ႈတိုၼ်ႇ ၼၼ်ႉတႃႇ တမ်ႇ ၵတမ်ႇ ဢထမ်ႇ တေႃႇမျၢတ်ႈဢႃႇ ၽြႃးပဵၼ်ၸဝ်ႈၼၼ်ႉ ၼႄသင် ထမ်ႇမၼ်ႇၸ တရိသုတ်ႉတမ်ႇ ပၼ်ႇၸဝိၼယမ်ႇ သတ်ႉတႃႇ ဢၽိထမ်ႇမထမ်ႇ ႁူႉတေႃႇ သၽေႃးတြႃး တေႃႇမျၢတ်ႈ ပိတၵတ်ႈ သုင်းပူင် ဢႃႇၵုင်ႇ မုၼိ သုတ်ႉတၼ်ႇ ဝိၼိ ဢၽိထမ်ႇမႃႇ ၸၵႂႃႇ 84000 ၵျၢမ်း ၸိူဝ်းၼၼ်ႉ ၼႄသင် သင်ႇၶၼ်ႇၸ ၵတမ်ႇၵေႇ ဢရိယႃႇ ၵတမ်ႇမၵ်ႉ ဢရိယႃႇ ၽူဝ်ႇ ဢရိယႃႇ ၸၵႂႃႇ သင်ႇၶႃႇ တေႃႇၸဝ်ႈဢပွင်း ၸိူဝ်းၼၼ်ႉ လႄႈသင် ၼိင်ႇၼ ၸေႇတသႃႇ တၢင်းၵႃႇယတၼႃႇ တေႃႇမျၢတ်ႈၸဝ်ႈသၢမ်ပိူင် သုင်ဢူဝ်း ဢထူဝ်းယၢမ်းလဵဝ် ယဵဝ်ႈၸႂ်ၶဝ်ႈသႂ်ဝိုၼ်ဝူမ်း ယိၼ်းၸွမ်းမုၼ်သိၼ် ႁိမ်းတိၼ်တင်းလၢင်း ၸွပ်ႇဝၢင်းၶၢဝ်ၽွင်ႈ ပေႃးယွင်ႈယုင်ႈယုင်ႈ ပေႃးၽူင်းၽျႃႇၽျႃႇ ငူၺ်ႇၵူႈလၼ်ႇၼႄ ပေႃးၽူင်းၽျူႇၽျူႇ ငူၺ်ႇၵူႈလၼ်ႇၼႄ သုတ်းလိူဝ်တွၼ်ႈၵႄႈ သုတ်းလိူဝ်တွၼ်ႈၵႄႈ သၼ်ႇသၼ်ႇသီႇ ၵူႈဝၼ်းပီ ဢၢမ်းယွင်ႈ ၵုင်ႇဢႁုင်ႇတေႃႇ ၽုင်မေႃး တၶူဝ်းမျၢတ်ႈတင်းသၢမ် ၽႄႈလၢမ်းတၢမ်ၸႂ်ဝႆႈပူႇၸေႃႇ ဝၼ်ႇတႃႇမိ သီႇထိ ဢမျူဝ်း ပီႇတိ ၽဵဝ်ႈယွႆႈ သိၶူဝ်ငႃးဢိၼ်ႇ ပၼ်ႇၸပတိၸိတႃႉ ႁတ်ႉထ ၶႅၼ်သွၵ်ႇ ဢဝ်ၼင်လူင်မွၵ်ႇပုပ်ႉၽႃႉ တေႃးၼႃႉယိင်ႈၵူဝ်ႇမိၼ်ႇၸူဝ်ႇ သၵၢတ်ႇသဝၢတ်ႇၸွႆႈတေႃႇ ၵမ်ႉၵေႃႇၶႂၢၼ် ယူဝ်ႇမူဝ်းၸူဝ်ႇယႃႇသီႇ ၼႅင်းသီႇၸပႆ ၼႅင်းသီႇၸပႆ ၶႆႇမဝ်ႇၶဝ်ႈတႅၵ်ႇ ၽႄၸႅင်ႇယွႆႈသၢၼ်ႇ လွင်ႈၼႂ်းဝၢင်းပၢၼ်ႇ ၶူင်ႇၶႅင်ႇၵူဝ်ႇတႅင်ႇ သႁထိၵ ဢူဝ်းၶျႃႉၵႂၢမ်းမွၵ်ႇ တူပ်းၽဝ်သၢမ်ၽဝ် သုင်းလီ ၵွႆးယွင်ႈ ၵွႆးယွင်ႈ ဢူဝ်းၶျေႇသၵၸ တမ်ႇၵူမ်ႈ ၶေႃႁွမ်ၽုင်းမွၵ်ႇ ၵုင်ႇတေၸေႃႇ လူၼ်ႉဢုပ်ႉထူမ်မွမ်း တူမ်ႁူမ်ႇမုၼ်ငဝ်း သဝ်းတႂ်ႈမႂ်ႇၸွင်သုင်ၸႅင်ႈ မီးဢၵျူဝ်းၽႅၼ်ႇၽဵဝ်ႈ တွၵ်ႇၼမ်ႁႅင်းလူၺ်ႈတႃႉ။ ႁၼ်ႇတႃႇတႃႇၼီႇ ဢိတံ ယၢမ်းတေႃႈလဵဝ်ၸင်ႇၼႆ ၶၼ်ႇထႃႇငႃးပႃး ယုၵ်ႉၼၢမ်ႇတြႃး ၶႃႈတပႄးတေႃႇ ႁႂ်ႈလႆႈယွၼ်းၽေႃႇယွၼ်းထုင်ႉ လုၵ်ႈဢဝ်ဢွင်ႇၶျိၼ်း ၶျိတ်ႉၽျႃႇဢွင်ႇမင်ႇၵလႃႇပႅတ်ႇပႃး တြႃးတေႃႇမျၢတ်ႈၼႆႉ ႁႂ်ႈပဵၼ်ဢယႃႇသၼ်ႇၼဝၼ်ႇသေ ၵေႃႈပဵၼ်ၶလႅင်သႅင်ယႃႇ ၽႃႇသႃႇတႆးၵဝ်ႇ ယူႇၽဝ်ႇသုင်းသွင်ဢွင်ႇလူဝ်ႇသေၵၢပ်ႈ ၽေးတပ်ႉယၢၼ်ၵွႆ သႅၼ်ၽႂ်သတမ်ႇ ဢၼ်မျၢၵ်ႈဢယၵ်ႉၶျၢၼ်းငဵင်ႇ သပ်ႉပသုၶိင်ႇ ၵိုၼ်းယိုင်ႈၶိုၵ်ႉၵႄႇၵႂၢင်ႈ ၼင်ႇဢၢင်ႈတႂ်ႈမျေႃႇ လႆႈယူႇပျေႃႇဝၼ်းၶမ်ႈၶိုၼ်းပီ လီထႅင်ႈတၢင်းလီ ႁႂ်ႈလႆႈပဵၼ်တီႈၼႃႇထၵေႃးၵႂၢႆႇလၢႆၽၢႆႇ သပ်ႉပေႇသတ်ႉတႃႇ သတ်ႉတဝႃႇ တၸူဝ်းတေႃႇ ဢဝ်သူဝ်ႉၶေႃႈယုင်ႈ ပိုင်ႈၵုင်ႇဝၼ်းပီ လီၸဵမ်ပၢၼ်လဵဝ် ပၢၼ်လိုၼ်းၶိုၼ်းႁႅင်း ဢတႅင်းသွႆးသဝ်းယၢဝ်းယၢၼ် ပၼ်ယၢဝ်းဢသဵင်ႈ ဢတႅင်းသွႆးသဝ်း ယၢဝ်းယၢၼ်ပၢၼ်တႅၼ်း ၵႅၼ်ႇၶွမ်ႇလူမ်ႁၢႆဝႆႉပေႃး သုၶေႃးၼႃႇၼမ်တဵမ်တၼ်း ၸီးပွၼ်းယၢၼ် လိူဝ်တၢင်းလိူဝ်တၢင်းၸၢၼ်း ယွႆႈဢၼ်လွမ်ဢေႇပီႇပႃႇသေႇတေႃး ႁႂ်ႈလႆႈပဵၼ်လီတင်းလၢႆၵွမ်ႈယေႃး ၼေႇယရတ်ႉတိင်ႇ ဢၶိင်ႇဢမ်ႇၵၢၼ်းၼီႇ ၶရၶတမ်ႇတမ်ႇၸိုၼ်း ယေးႁိူၼ်းယေးတွႆႇ ယေးပွႆးယေးၸွင်ႇဢွင်ႇၶႅင် ဢတႅင်းဢမ်ႇပၼ်ၽၢတ်ႇ ႁႂ်ႈလႆႈၽၼ်းဢၢၼ်ႇပဵၼ်ပၼ် ယေးဝၼ်းယေးၶီႇတီႇမႄး ၵူမ်ႈငႄႈတမ်ႇယမ်တြႃးၸႃႇ ၼုၵ်ႉငွင်ႇၵုင်ႇဢွင်ႇသွင်ႇထႃႇ မျၢတ်ႈဢႃႇၵႃႇထႃႇတေႃႇဢသေႃး မုၼ်မုၵ်ႉႁႅင်းပိူင်တႅင်းၶႂႃႇယၢၼ်ၶိူင်ႈၽေးယၢပ်ႇ မုၼ်မုၵ်ႉႁႅင်းပိူင်တိင်ႇၶႂႃႇယၢၼ်ၶိူင်ႈၽေးယၢပ်ႇ တႄႉယဝ်ႉ။ ၵမ်းၼႆႉ ဢွၼ်ၵၼ်ၵျႃႉတႃႉ လူမုၼ်ၶုၼ်ၶဝ် ၵိုၵ်းလေႃးၼၢင်းဢမျႃး ဢွင်ႇၶျိၼ်းသဵၼ်ႈပႃးတြႃး ဢွင်ႇပႅတ်ႇပိူင်ၼႆႉ ယႃႇႁႂ်ႈမၼ်းႁိုင်မၼ်းၸေး ၼႂ်းၽေးလိုမ်းလိၼ် ၶုၼ်ၵိၼ်မၢင်ၸူဝ်း ဢမျူဝ်းႁဝ်းတႆးလွႆ လၵ်ႉႁၢင်ႈယဵၼ်ၶွႆဢေး ဝွမ်းၸူမ်းဢဝ် ထုၵ်ႇထဝ်ႈၽၼ်းႁေႃး ပေႃးၸၢင်ႈၸေးလင်ႁိူၼ်းၵူၼ်း ဝူၼ်ႉပၢင်သၽၢင်ပွႆးထၢၼ်ႇ ၸႂ်တေႃႇႁဵတ်းၼၼ် ၵမ်းၵမ်းမၵၢၼ်ႇၼႆႉ ၵူႈဝၼ်းပီႁေႃးလွၼ်ႉၵႃႇထႃႇ ႁဵတ်းထမ်ႇမသၽၢင်မင်ႇၵလႃႇ ၼုမ်ႇလေႃးလူၺ်ႈတင်းထဝ်ႈ ဢၢင်ႈၶျိၼ်းသိတ်ႉၽျႃႇမင်ႇၵလႃႇ တွႆႇမျၢတ်ႈတြႃးၸဝ်ႈၼႆႉ မၼ်းပဵၼ်ငိူၼ်ႈငဝ်ႈယုၼ်ႉမွၼ်း ၸွၼ်ႈသွတ်ႇတၵ်းပွတ်ႇဢသီႇ ၸဵမ်မိူဝ်ႈၽြႃးပဵၼ်ၸဝ်ႈ ၸႃႉတီႈၸႃႉတၢင်း လႆႈၼင်ႈပလၢင်ႇ သွင်မၢင်ႇမၢႆမၢတ်ႈ သိုင်ႇသၢတ်ႇလုပ်ႇလေႃႇ တေႃႇတႅၼ်ႇၸႂ်ယဵၼ် တွင်ႈတႃႇၵျၢမ်ႇယႃႉႁိမ်ႁူင် ၼႂ်းၶွင်ပေႃးထိ ၼေႃးႁိတပ်ႉပမ်ႇ ဢသမ်ႇသေႇ ၸၢင်ႇၵႅၼ်ႇၸဝ်ႈ ဢွင်ႇမျၢင်ႇပေႉမႃႇၼၢတ်ႈ ပုပ်ႉပၢတ်ႈၵႃႇထႃႇ သေ ၸႃႉဢူးငဝ်ႈဢွၼ်တၢင်း ထၢင်ႇၶပ်ႉၸပ်းၶိုၼ်ႈပဵၼ်တၢၼ်း ပဵၼ်ပုၵ်ႈပဵၼ်ၶၢၼ်းဝႆႉယဝ်ႉ။ ၼႂ်းၼင်ႇဢွင်ႇပႅတ်ႇပႃးတြႃးမျၢတ်ႈၼႆႉ ၽူႈလႂ်ၽႂ်လႄႈ ယုင်ႈယုင်ႈၵေႇၵေႇၼႅတ်ႈၼႅတ်ႈသၢင်ႈသၢင်ႈ ႁူမ်ႁူမ်ၸူမ်းၸူမ်း ဝူမ်ႈယၢပ်ႇဝူမ်ႈသႃႇ ၼႃႇထၵူဝ်းၵႂၢႆႇ ၵႆႉဢၢၼ်ႇၵႆႉလွတ်ႈ တွတ်ႈတွတ်ႈ မၼေႇၵေႇႁႃႇ ဢတႃႇႁွမ်မႂ်ႇ ႁိူၼ်းမႂ်ႇ ၵျွင်းမႂ်ႇ မဝ်လၢပ်ႈ မၢၼ်ႇတပွႆးတေႇ ၸၢင်ႇၵေႇလုၵ်ႉပျူႉ ဢမူႉၵွင်း ၸူဝ်းသွင် ဢဝ်ဢွင်ႇၽိၵ်ႉသိၵ်ႈ လူႇလိၵ်ႈၽၼ်းၸႃႇ ၵႃႇထႃႇသိပ်းၶူႈ ပေႃးႁူႉမၢၼ်ႇမၢၼ်ႇ ဢေႇၵၼ်ႇၼင်ႇ လူဝ်ႇတူဝ်ႇ ပေႃးသမ်ႉမႂ်ႇမၢၵ်ႈ ဢၼ်တွၵ်ႇၵီႈသႃႇ မင်ႇၵလႃႇ တၵ်းၶိုၼ်ႈၶိုၼ်ႈၼၼ်ႉ မီးဢၵျူဝ်းၽူၼ်းၵျူဝ်းလိူင်ႇတဵမ်တမ် ပၸုပၼ်ႇဢၵျူဝ်း သမ်ႇပရႃႇယိၵဢၵျူဝ်း ၼမ်ယွၼ်းၼပ်ႉၽွင်ႇ ႁူႉၵႃႈတၵ်းဢွင်ႇတင်းပဵၼ် သႅၼ်ၶဵၼ်ၵၢင်သျႃး တၶူဝ်းတြႃးသႅင်လၢဝ် ၵေႃႈထိၶၢဝ်ငႃးၸႅင်ႈ တႅင်ႈတၼ်းထၼ်းသေ ၽယေႇၽယေႃး တုၵ်ႉၶေႃးတုၵ်ႉၶီႇၼီႇ ယၢၼ်ပွင်ၵၢၼ်ၸဵဝ်းတၼ်းဝၼ်းပွင် ၸႂ်ယွင်ႈဢၼ်တႃႇႁဵတ်းႁႃတူဝ်ၵႂႃႇ ဢၼ်ၼႂ်ဢၼ်ၼႂ်မီးမႃး မဝ်လႆႈၸႃႇၵိုတ်းၶႃႈမိူဝ်း မျၢတ်ႈၸွႆႈယွႆႈသင်ၵေႃႈမီး ဢပီႇၸုင်ႇထိုင်ထူၼ်ႈ ၵူၺ်းၵႃႈမၼ်းလူဝ်ႇၼၵ်းၵေႃႈ ၸေႇတၼႃႇၶုၼ်လႄႈၼၢင်း ၵႂၢင်ႈသၢၼ်းယိူင်းပၢၼ် ၸႃႇလူင်ယွင်ႈၽူႈ ယုၼ်ႉၼူၵ်ႉၶိုၼ်ႈႁွမ်ဢူၼ်ႈ ဢၼ်ၵီႈၵႂၢင်ႈဝၢင်းတွင်ႈၵၢၼ်ၼွင်ယွၼ်းၼၼ်ႉယဝ်ႉ။ ၸေႇတၼႃႇႁင်ႇ ၽိၵ်ႉၶဝေႇ ၵမ်ႇမင်ႇ ဝတ်ႉတႃႇမိ ပႃႇလိ ၸိူဝ်းၼႆႉ ၸႃႉၵႂႃႇ ၵႅၼ်ႇၸဝ်ႈ ၸင်ႇတင်းမင်ႇၵလႃႇႁေႃးပၼ် ပေႃးဢၼ်တင်းပွင်တင်းၸူဝ်း ဢမျူဝ်းၵၢၼ်လီ လႄႈႁႂ်ႈသွၼ်သီႁူဝ်ၸႂ် ၽႂ်ၽႂ်မၼ်းမၼ်း ၸဵတ်းတၼ်းတင်းသၢမ်လမ်း တၢမ်ၼူၼ်းၼူၼ်း သင်ၼၼ်ႉ ဢထူဝ်းၸဵဝ်းပဵၼ် ၵတ်းယဵၼ်ၸဵဝ်းမီး ဢပီႇထိုင်ပၢႆလၢႆပၢၼ် ၶဝ်ႈယၢၼ်ၸွႆးဝႆႉ ႁၢၼ်ႉႁွတ်ႈပေႃးထိုင်ၺႃးပွႆး ၸဝ်ႈလူင်ၶျွတ်ႈ ဢဝ်လွတ်ႈၼႂ်း ၼမ်ႉၵႄႈတၢႆၶၢႆ ၽမ်ႇယႃႉဢီႈတမ်လူတ်းၸိူၵ်ႈ တၼ်ႇၼႃႇၽႃႇဝိၸႃႇ ၽႃႇဢဝိၸႃႇ ဢမွင်ၽဵဝ်ႈ တူင်ႇတႅၼ်းၶႅၼ်ႇၶၢဝ်းယၢၼ်ယၢဝ်း ၼတ်ႉၵူၼ်းၽီ ထႅင်ႈတၢင်းလီၸေးပီႈ ၼင်ႇဢထၢင်ႇၸိၵ်းၽႂ်လူင် ဢိတိ တသမႃႇ ထို ဢၵျွင်းၸဝ်ႈ ၵွပ်ႈပိူဝ်ႈဢၵျွင်းမီးၼင်ႇၼၼ် ဢၼ်ပဵၼ်ဢွင်ႇၶျဵၼ်းသဵတ်ႈပႃးတြႃးတေႃႇမျၢတ်ႈၼႆႉ ပေႃးဝႃႈတၵ်းႁေႃးတၵ်းလွတ်ႈ သုႁႂ်ႈသုၵ်ႉပွတ်ႇၸေႃး ၸေႇတၼႃႇသထႃႇၼုၼ်းၼူၼ်း ၸၢင်ႈပျူႉၸၢင်ႈပႅင်ႇ ၽိူၼ်လၢင်ႇလူင်မွၵ်ႇ လွင်ႈထွၵ်ႇပီးမႃႉ ဢူးၶျႃႉၵဵင်ႇၵဵင်ႇ ၵႃႇယိင်ႇၶုပ်ႉဝႆႉ တဵၼ်းတႆႈတီႈပၼ် သုပထၼမ်ႇ ၼပ်ႉဢၢၼ်ႇၶေႃး မဝ်ယေႃးမဝ်ၶူဝ် ဢသၢၼ်ၶျူဝ် သဵင်ဝႃႈႁွင်ႉႁွင်ႉ ယွၼ်းသူးတွင်းၵမ်ႇမေႃမီး ႁဵတ်းၼမေႃး သိၶူဝ်းထူၼ်ႈတဵမ်ထီးဝႆႉတႃႉ။ ပေႃးႁဵတ်းၼင်ႇၼၼ် ဢၼ်ပဵၼ်ၽဝပၸ်ႉၸုပၢၼ်ႇၸၢတ်ႈၼႆႉလႄႈ သင် သမ်ႇပရႃႇယိၵ ၼွင်ႇၽဝၸၼပၢၼ်လိုၼ်းၼၼ်ႉလႄႈသင် တႂ်ႈပဵၼ်တၢၼ်ႇၽူဝ်တူဝ်တူဝ် မဝ်ယၢၵ်ႈမဝ်ဢွၼ်ႇ လီလွၼ်ႇၵၼ်ၸိုၼ်ႈ ၶိုၼ်ႈလူၺ်ႈၵုင်ႇတေႃႇ သိတ်ႉၽေႃႇ ဢတ်ႉထၸေႇယ မင်ႇၵလႃႇ ၶႅမ်သႃႇမိ မၵ်ႉၶိုၵ်ႉ ၼၵ်းလိုၵ်ႉသူၺ်ႇငူၺ်ႇထူၺ်ႇထႃႈ မဝ်လၢပ်ႈၸေးၸိမ် ၵိၼ်ဢိမ်ႇၼုင်ႈၼိူင်ႇၶိူင်ႈမႃး တၢင်းၵႃႈဢုၵ်ႉၸႃႇၶမ်း ၶဝ်ႈၼမ်ႉၵေႃႈၶွၼ်ႈ သမ်ႇတွၼ်ႈတူဝ်ပူဝ်ႇၵၼ်ၼင်ႇလူဝ်ႇ ပီႈပေႉၸဵဝ်းတူဝ်တၼ်တဵမ် ၸဵမ်တီႈၽေးၵေႃႈၵၢင်ယၢၼ် ၵၢင်လွတ်ႈတၢင်းၽၢၼ်ယဝ်ႉ။ တွင်ႈတႃႇၸၵွင်ႈလူင်မုၼ်ၶုၼ်ၶဝ် ၵိုၵ်းလေႃးၼၢင်းဢိူၺ်း ဢၼ်ပဵၼ်ဢွင်ႇပႅတ်ႇပႃး တြႃးမျၢတ်ႈမူႇၼႆႉ တွႆႇၼႆႉ ႁဝ်းတၵ်းပျႃးမႅင်ႇသႅင်ယႃႇ ဢတႃႇတီႈၵႅပ်ႈတီႈၵိၼ် ႁႂ်ႈပေႃးၶုၼ်ယိၼ်းၼၢင်းႁၼ် ဢွၼ်ၵၼ်ၵျူဝ်းၸႃး ဢဝ်မႃးပူႇၸေႃႇ ၵိုၵ်းႁေႃၵိုၵ်းႁိူၼ်း ဝၼ်းၸိူၼ်းၽတ်းလူႇ မိုဝ်းၽူဝ်ပၢၼ်ပွင်ဝၢင်းႁူဝ် ယၢမ်ႈၵူဝ်ၸွၼ်တေႃး ၽိတ်းလဝ်ႈၵူၼ်းမေႃ ၽတ်းႁေႃးဢသၢၼ်ႇၶျူဝ်ႇ ၸဵမ်ဝၢၼ် လွၼ်ႉယၢင်ႇသႅင်ယႃႇတႃႇတူဝ် ပွင်ပုၼ်ႈႁဝ်း ပွႆႇသဝ်းတမ်ႇယမ်ဝႆႈ ပီႇတိငႃးၽျႃႇ ၸေႇတၼႃႇသၢမ်ၸုၸေႃး ဢၼ်တေႃႇဢတွင်းႁႂ်ႈပွင်ၶႂၢင်ၵၢင်သႂ်ႇ သိတ်ႉၽျႃႇၵႃႇထႃႇ ဢၼ်သွၼ်ၵျၢင်ႉထႃႇ ဢၸႃႇလိၼ်ႉၵၢင်ၼုၵ်ႉ သွင်ပဵၼ်သူ ႁႂ်ႈပေႃးလႆႈ မေႃဢၢၼ်ႇမေႃၶႆႈ ၼၼ်ႉတႃႉ။ ပႃႇႁွင်ႇသႁသ မၽိၼိမ်ႇမိတသႃႇ သႃႇထု တၼ်ႇထမ်ႇ ၵိရိမေႇၶလမ်ႇ ဢုတိတၶေႃးရမ်ႇ သသေႇၼမႃႇရမ်ႇ တႃႇၼႃႇတိထမ်ႇမဝိထိၼႃႇ ၸိတဝႃႇ မုၼိၼ်ႇတေႃး တင်ႇ တေႇၸသႃႇ ပဝတု မေႇ ၸယမင်ႇၵလၵမ်ႇ။ ၼင်ႇၼႆ ပထမသေ ဢူဝ်းၸႂႃႇၵႃႇထႃႇၶမ်းလႅင် တူၵ်းတႅင်ႇႁေႃးယုၼ်း ဢၸုၼ်ႇၵွႆႁူင်ၶုၼ်သူင် ပေႃးယိုတ်းၵိုၼ်းယဵၼ် ၵဵၼ်ၵၼ်လဵဝ်လၼ်ႇၶိုၼ်းတၢင်း ၵွႆၵွမ်ႉၶီႈၼႅင်မူႇၶၢင်ႇ ၵိုတ်းငိၼ်း ၽၢၼ်လႄႈၵႃႈပၢႆးၵႃႈယၢၼ် ပေႃးထိပလင်ႇဢထၢင်ႇၵူင်ႇ ပွင်ၸုမ်းၼႃႈလုမ်းဢဝ်ဢိူင်ႇဢိူၵ်ႇ လုၵ်ႈသိုၵ်းၸိတ်ႉတႃႉ လုၵ်ႈသိုၵ်းၸိတ်ႉတႃႉ ဢမျႃးတဝ်ႈၶိုၼ်ႈလင် ၵိုတ်းမဝ်ၵႂၢင်မူတ်းတႃႉႁွင်ႇႁွင်ႇ ဢၼၢတ်ႈမၼ်းၸမ်ႉ ယေႃးမုၼိၼ်ႇတေႃး ဝႃႈတီႈဢၼ်ပဵၼ်လေႃးၵဢတုလ ဢၸိၼ်ႇတေႇယ ၽုင်းမေႃႇၵူဝ်ႇတေႃႇမျၢတ်ႈ ဢႃႇၽြႃးပဵၼ်ၸဝ်ႈၵုင်ႇၵဝ်ႈၵူဝ်းသွႆ ရွင်ႈပွႆႇမုၵ်ႉမုၵ်ႉ လုၵ်ႉတထိင်ႇထိင်ႇသူႇလိင်ႇဢသူၺ်ႇ ၶျဝ်ႈထူၺ်ႇၼီႇလႃႉ သူင်ယွတ်ႈသၶႅင်ႇ ထႅင်ႈၼင်ႈၵူဝ်တင်ႈပလၢင်ႇ ၼႂ်းၶႂၢင်ယွင်တေႃႇ ၽီသေႃႇၵၼ်တဝ်ႈ သတ်းၶဝ်ႈၶူဝ်မီႇငႃးလီပၼ်ႇၸႃႉ ပၼ်ႇၸၸီႇၼမႃႇလေႇ ထွၵ်ႈၸေႇပႁူဝ်ႇၼၵူဝ်ၸဝ်ႈတွႆႇ ပေႃးပွင်ပၢၼ်မႃႇၼတ်ႉ မင်ႇဢလေႇ ၸွင်ႇမၵျၢမ်ႇၵူင်ႇ သုင်ဢၸုၼ်ႇမိူၵ်ႈႁူၼ် ထူၼ်ႈထိုင်ႁိမ်း သိမ်းၽူင်ႉၽၢင် ပၢႆႁၢႆၵႃႈ တူၼ်မျၢတ်ႈၶမ်းၽြႃးၼၼ်ႉယဝ်ႉ။ ၵိရိမေႇၶလမ်ႇ တၼ်းၼိူဝ်လင်မၼ်း ၵိရိမေႇၶလ ၸၢင်ႉလူင်သၵ်းတၢၼ်ႇသိၼ်ၸိၼၼ်ႉ ဢုတိတမ်ႇ ႁၢင်ႈမၼ်းတႅတ်ႉသီးၶိုၼ်ႈ ၶီငီငီမျၢမ်းမျႃႉ မႃႇၼပျၢင်ႇထၢၼ်ႇ ႁဵတ်းႁၢၼ်ႁၢင်ႈၸႂ် ဝႆႉႁႂ်ႈပူင်ထွင်ႇဢွင်ႇလမ် ၵႅမ်ၽီႉၸီႉမိုဝ်းယိုဝ်းသႂ်ႇ သဵင်ယႂ်ႇႁိုတ်ႉႁႃႉ ငႃႇၵပလိၼ်ႇ တိၼ်ၼိၼ်ႉမသႅင်ႇ တေထႅင်ႈၸီႉသႂ်ႇ ႁူဝ်ယႂ်ႇၸၢင်ႉတၢင်ႇ ၶုၼ်သွင်ထူၼ်ႈၽၢၼ်ပွင် တႃႇႁွင်ႇႁွင်ႇၸွၵ်းၵယွင်ႈဝူဝ်း မီးႁိမ်မီးဢူႈ ဢၽိၼိမ်ႇမိတသႃႇဝူဝ်း ထၢၼ်ႇတမ်ႇဝႆႉ ႁႂ်ႈႁၢင်ႈမၼ်းၽၢၼ်ႇသွင်ဝႆႉ ၸဵမ်ၵွင်ႈၵၢင်ႇႁွၵ်ႇလၢပ်ႇ တၢပ်ႇၵၢပ်ႇဢိမ်မွင်း ၶျူၼ်းတွင်းၶေႃလႅမ် ၵိုၵ်းၵႅမ်ၵွၼ်ႇႁိၼ်ၵွၼ်ႇႁွၼ် ၶူမ်းၸွၼ်ငူဝ်းငႃး ပဝ်ႉပျႃးပဝ်ႉလူင်း ပႃႇႁွင်ႇသႁသၼ်ႇ လႅပ်ႈယွင်ႈၶိင်းမၼ်း ပေႃးတၼ်းတဵမ်ႁဵင် ၶေႃးရၼ်း ဝႆႉႁႂ်ႈႁိုတ်ႉသဵင်ၵႅမ်ထၢမ် ၵႂၢမ်းၸၢင်ႈၸႅတ်ႈၵႅတ်ႇၽႅတ်ႈ ႁူဝ်ၼိူဝ်တူဝ်ပၢႆးပီႈၸီႇၼႅင်ႇ ဢၶႅင်ႇလွမ်ႉဝႅင်းၵူႈၽၢႆႇ ဝၢႆႇတူၺ်းလူ ၵိူဝ်ႉၵိူဝ်ႉႁိုၼ်ႁိုၼ် တိုၼ်ႇၵၼ်ၶဝ်ႈတိုၵ်း လုၵ်ႈသိုၵ်းဢယၢၼ်ႇပၼ်ႇၸူး တပ်ႉဢူးလိမ်ႇဢဝ်သူၼ်း ႁဵတ်းႁိၵ်ႈႁဵတ်းႁၢၼ် ပျႃႉပႅၼ်ႇၸွင်ႇလဵင်ႉ မျွင်ႉၸိင်ႇလၼ်ႇပိုတ်း ထႃႈႁိုတ်ႉႁၢတ်ႇသဵင်ႁူၼ် မၼ်းထူၼ်ႈတၢင်းၵျၢမ်ႇထိုင်တီႈ မိုၼ်ႇႁိူင်ႇလိူၵ်ႈတႃဝႃႈၵျၢမ်း သလၢမ်းယႂ်ႇမၼ်းသႂ်ႇသဵင်မႆႈဝီႈဝီႈ သသေႇၼမႃႇရမ်ႇ တင်းၵႃႈၸိတ်ႉသေႇဢင်ႇၵႃႇ ပေႃးပႃးလုၵ်ႈသိုၵ်းၶိင်းမၼ်း ႁူမ်ႈတၼ်းမႃႇၼတ်ႉမၢင်ၶွင်ၼၼ်ႉ တႃႇၼႃႇတိထမ်ႇမ ဝိထိၼႃႇ ၸိတဝေႃး ၸိတဝႃႇ ၵႅၼ်ႇၸဝ်ႈဢဝ်တင်းတႃႇၼပႃႇရမီႇ တေႃႇဢႁူင်ႇမုၼ်ၵုင်ႇဢၸီႇဢလၢင်ႇ ပဵင်းသၢင်ႈႁပ်ႉႁႄႉႁမ်ႉတိုၵ်း သိုၵ်းမၼ်းၶုၼ်သူင် ပေႃးပဵၼ်ယဝ်ႉၶွင်ၽၢႆလၢႆးဝၢႆးပၢင် ယဝ်ႉငၢင်ႈယုမ်ႇယမ် တမ်းၶွၼ်ႈဝၼ်းႁူဝ်ၵေႃႈတၢႆ လဵဝ်ႁၢႆၽဵဝ်ႈၽေး ၵႄႈမိူဝ်ႈတၢင်းၼိူဝ်တၢင်းၸၼ် ၽိတ်းၵဵဝ်ႇတၢင်းလၼ်ႇ ၽူင်ႉၽူၼ်ၸရုၼ်းၵဵင်ႇ ထူဝ်ႇထူဝ်ႇယင်းငၢႆႈ မူဝ်လူင်ၵေႃႈၵႄႈၵူမ်ႈ ဢထၢၼ်ႇလူမ်လီလူမ်လၢင် ၵျၢမ်ႇမၼ်းယင်းဢွင်ႇ ၽုင်မေႃႈ ၽုင်မေႃႈ တၶူဝ်းမျၢတ်ႈ ဢၽလႁေႇသီႇ တပ်ႉတူဝ်တပ်ႉတၢင်ႇၶဝ် ပၢႆးၸွင်ႇမဝ်ႇၶႅင်ႇ ပႅပ်ႉမႃးလႄႈသွင် တမ်ႈတီႈၸသႃႇ ဢဝ်ၼင်ႇဢၼုၽေႃႇ တေႃႇတၶူဝ်းတေႃႇမျၢတ်ႈ ဢၽြႃးပဵၼ်ၸဝ်ႈ ဢွင်ႇပေႉတေႇဝႃႇ မႃႇၼၢတ်ႈမင်းၶွင်ႇ သွင်ၼင်ႇတီႈႁဵင်ၼၼ်ႉႁေလႄႈ မႄႈၵႃႈတမ်ႇ ဢၼ်ပဵၼ်ထႃႇၼႁိူၼ်းသဝ်း ၶိင်းမွၵ်ႇၶမ်းသႂ် သႂ်ႇပီၼၢႆး မွၵ်ႇၶမ်းသႂ်ၶမ်းလွတ်ႈ ငူၺ်ႇဢူဝ်းၵုင်ႇမႃႇသႂ်ႇ ပွၵ်ႉႁူဝ်ၼွင် ဝဵင်းၼမ်ႉၶမ်း ႁိူၼ်းယေးတင်ႈတမ်ႈတီႈၼႆႉလႄႈ ပရိသၢတ်ႈၽူႈထွမ်ႇငိၼ်းတြႃးတင်းသဵင်ႈ လႆႈဝႆႈလႆႈပၢႆႈ လႆႈဝႆႈလႆႈၵူဝ်လႆႈၵႂၢႆး ဢွင်ႇၶျဵၼ်းသိတ်ႉၽျႃး ၵႃႇထႃႇမင်ႇၵလႃႇ ပုၵ်ႉၼႆႉတွႆႇၼႆႉ ႁႂ်ႈဢၼ်ပဵၼ်ဝႆႉတူဝ်ႈပုမ်ႇ တူဝ်ႈၶူမ်ႇၼႆႉ ပုမ်ႇယိူင်ႈဢမ်ႇပိုင်ႈၽုင်မေႃႇ ၵူဝ်တေႃႇၶမ်းၸဝ်ႈ ၵုင်ႇၵဝ်ႇၵူဝ်သွႆႇ ၽေးမႄႈယၢၼ်ၵွႆ သပ်ႉပထႃႇ ယႃႇၸၢၵ်ႈၽၢင်လၢမ်း ဢိင်ထွင်တပျွင်ပျွင် ၽုင်ၸဝ်ႈမုင်ႈ ဢုပ်ႇမူမ်လူမ်ထူမ်ပဵင်း ဝူၺ်းလွတ်ႈတိင်ႇ ၶိူင်ႈသႅၼ်ယေး ၶိူင်ႈသႅၼ်ၽေး ယွၼ်းၼႆၵတ်းၸိုၼ်ႈယဵၼ်ဢေႇလူၺ်ႈတႃႉ။ ဢၵၼ်ႇၸယမင်ႇၵလမ်ႇ ႁႂ်ႈဢၼ်ဢွင်ႇၶျဵၼ်းဢွင်ႇယႃႇ လႄႈ ဢွင်ႇၶျၢင်းဢွင်ႇယႃႇ ဢွင်ႇမင်ႇၵလႃႇ ဢွင်ႇလီ လွင်ႈႁူင်ႇမျၢတ်ႈ လွင်ႈလီလႄႈလွင်ႈမျၢတ်ႈ ဢွင်ႇၵၢတ်ႈၽေးထူ ယၢၼ်ႇသူႇသတ်ႉတၼ်ႇတရု ဢွင်ႇၸူႉငိုၼ်းငူၺ်ႇ ဢွင်ႇသူၺ်ႇဢူဝ်းပွၵ်ႈ ဢွင်ႇမျွၵ်ႈၸေးၸိမ်ႇ ဢွင်ႇမီးဢၸိမ်ႇၶိူဝ်းၶွပ်ႇ မဝ်ႇယၢပ်ႇယၢၼ်ယၢပ်ႇတၢပ်ႇၵၢပ်ႇ ႁူဝ်မႃႉလႃႉၶႃႉလႃႉတၢင်ႇ ဢွင်ႇမျၢင်ႇသိတ်ႉထိ သီႇရိၸေႇယမ်ႇ ထၼမ်ႇဝႃႉ ၸွႆႈၵႃႈယွႆႈၸွႆႈၸိူၵ်ႈ ဢွင်ႇထိုၵ်ႈပွႆးတေႃႇ ဢွင်ႇလႆႈသိူဝ်းပျေႃႇ သုၵတိတိမူၼ်ႈ ဢွင်ႇထူၼ်ႈၽုင်ၶႂၢင်ႇ ဢွင်ႇဝႃႈဢွင်ႇတိုၼ်းမႃးဝႆႉယဵၼ် ၸေႇယမ်ႇ ၶိတ်ႉပမ်ႇ ၽဝတု ၼင်ႇဢၢင်ႈတၢင်းလူဝ်ႇ ၵၢတ်ႇမဝ်ႇၶူဝ်ၸဵဝ်းလႆႈၸဵဝ်းပဵၼ်တႃႉ။ ၼင်ႇၼႆ ဢွင်ႇၶျဵၼ်းဢွင်ႇယႃႇ ဢွင်ႇမင်ႇၵလႃႇပႅတ်ႇပႃး ၽႂ်လႆႈလႆႈပႆၵျူဝ်းၸႃး ၵႅပ်ႈဢၢၼ်ႇပဵၼ်ဢဝ် ဢၼ်ၼၵ်းမဝ်ၼႄးပေႃး ဢမ်ႇၼၼ် ၽတ်းႁေႃးၶိုၼ်းသၢင်ႈ ၼႂ်းၵၢင်ႁိူၼ်းယေး ၽေးတၵ်းၵႆယၢၼ် ယဝ်ႉၽီၽၢၼ်တင်းသႂႃး ဝၼ်းၵၢၼ်ၼႂ်ပီ တၢင်းလီတင်းတူဝ် ဢၵျူဝ်းတင်းၼမ် တဵမ်တမ်ၵိုၼ်းၼွင် မဵဝ်းပွင်လၢႆထၢၼ်ႇ တၵ်းႁၼ်လွႆးလွႆး တၵ်းပူၼ်ႉတၢင်းၽၢၼ်တၢင်းမွႆး လႆႈယူႇပျေႃႇၵတ်းယဵၼ်ဢိူဝ်ႈ ၸိုၼ်ႈၸၢင်ႇထၢင်ႇသျႃး ၽႄႈၵႂႃႇဢုတ်ႉၸႃႇ ၽၢၼ်ႇထႃႇလိူင်ႇၵိုၼ်း ၶဝ်ႈငိုၼ်းလူပ်ႉလႆသိူဝ်း တင်းထိုၵ်ႈၵေႃႈမီး သတၢင်ႇၸေႃႇႁူင်ႁူၼ် လႄႈ တင်းထိုၵ်ႈပဵၼ်ၵေႃႈမီး သတၢင်ႇၸေႃႇႁူင်ႁူၼ် မၼ်းမွၼ်းထိုင်တီႈၼႆဝႃႈ။ ပျၢင်ႇၼႆႉ တုတိယပုၵ်ႉၵႃႇထႃႇၼႆႉၵေႃႈ လၵ်းႁႂ်ႈလႄႇလႃႇ ၵႅပ်ႈဢၢၼ်ႇပဵၼ်ဢဝ် ထုၵ်ႇထဝ်ႈၵိုင်ႇၵွပ်ႇ ဢဝ်ၸမ်ၼႂ်းသူပ်းတူၼ်တူဝ် တႃႇၸႂ်သူဝၼ်းၵႃႈ တၼ်းၼႂ်းဢၵျႃႇႁိူၼ်းလင်သင်ၼၼ်ႉ ၶႅၼ်းထူးသုတ်းၸူးလီလိူဝ် ငၢႆႈဝႆႉငၢႆႈမိူဝ်ႈၼႃႈ မႂ်ႇၽိူဝ်ႇလႄႈ ထီသွင်ဢွင်ႇၽူၺ် ၵႄႈၵူၺ်းၵၢၼ်ၼူၺ်ႇႁူမ်ႇငမ်း ၼႂ်းၸွင်ႇၶမ်းယဵၵ်ႈ ဢေးမႄႈၵၼ်ယဵၼ် ၼႂ်းၸပ်းၶိုၼ်းပဵၼ်ၽေး ၽယမ်ႇမႃးၵျၢမ်ႇလႅင် တွၼ်ႈတူဝ်ႈ တွၼ်ႈတူဝ်ႈ တၶူဝ်းတုမ်ႉၽတ်းၽွမ်ႇ သတၢင်ႇႁွမ် ၵႄႈပူၼ်ႉတၢင်ႇပုၵ်ႉၽႃႇ မႃႇလီႇၶတိၶႅင် မႃႇရႃႇတိရေႇၵမၽိ ယုတ်ႉၸိတႃႇ သပ်ႉပရတိင်ႇ ၶေႃးရမ်ႇ ပၼႃႇလဝၵ မၵ်ႉၶ မၵ်ႉၶမ ပထယၶမ်ႇ ၶၼ်ႇတီႇသု တၼ်ႇတဝိထိၼႃႇ ၸိတဝႃႇ မုၼိင်ႇတေႃး တမ်ႇတေႇၸသႃႇ ပဝတု မေႇ ၸယမင်ႇၵလၵမ်ႇ။ ၼင်ႇၼႆ ပႃႇလိ သီႇတိ လႅဝ်ႉၵၢၼ်မႃး ဢမၢၼ်ႇၽေႇၸွတ်ႇ လီလွတ်ႈလႄႈၵဵင်ႇၵဵင်ႇ ဢမၢၼ်ႇၽေႇၸွတ်ႇ လီလွတ်ႈၵဵင်ႇၵဵင်ႇ ဢၶိင်ႇ မႃးလဵၼ်ႈတဵၼ်ႈတႄႇ ၵႅၼ်ႇၼၵ်းၵီႈၵႄႇ ထွၼ်မျၢတ်ႈ တင်းလၢတ်ႈမဝ်ႇၵုင်ႇ ၸဝ်ႈၽူႈၽုင်းႁူင် တေႇၸႃႉ ၸၢၵ်ႈတေႇၸႃႉ ၶွင်ၶျူၵ်ႈၽူၺ်ၼူၵ်ႉႁွမ် မႅင်သီတႃၸႅင်ႈ ၶမ်းၸဝ်ႈမီးမိင်ႈပွင်ထမ်း မႃးၵႃႈၼႂ်းဢုၵ်ႉၽိုၼ်ၵျၢမ်း ၵပ်းသွၼ်ႉၵၼ်ၶိုၼ်းၵမ်းလၢမ်းၼႆယဝ်ႉ။ ယေႃးမုၼိင်ႇတေႃး ဢၼ်ပဵၼ်ၸဝ်ႈၽူႈမုၼ်ၵုင်ႇ ဢႁူင်ႇပႃႇရမီႇတေႃး သပ်ႉပသမ်ႇၽႃႇရ ဢၺုၼ်ႇဢၽူဝ်ႇ ဢထူးဢၶျုၼ်ႇ ဢမုၼ်ႇဢမျၢတ်ႈ သုင်လေႃးၵထၢတ်ႈ မမ်ႇၵူဝ်ႇ သယမ်ႇၽူဝ်ႇ မုၼိင်ႇ မႃႇရၸိင်ႇ ၶွင်ၽြႃး ၽြႃးပဵၼ်ၸဝ်ႈ ၵုင်ႇၵဝ်ႇ ၵူဝ်းထူၺ်ႇ ယွင်ႈၸွႆႈ ႁူၵ်းၸႃႉ ၸဝ်ႈဝႃႈ ၽုင်းမေႃၸေႃႇလူၼ်ႉ ၶျူၵ်ႈပူၼ်ႉၸူဝ်ႈၸမ်လႄႈ ႁေႃႈႁၢမ်ႈဝိမုၵ်ႉတိ ၶွင်ထွတ်ႈၽူင်ယွတ်ႈသုင် တႅင်ႇၸီႇယၢင်ႇပျူႉပႅင်ႇသႅင် လေႃးၵတင်းသၢမ် ၸၢမ်ပွင်ႇၽူႈၼီႈ ၽြႃးမျၢတ်ႈၸိၵ်းၽီၼႆႉ မႃႇရႃႇတိရေႇတံ ဢလုၼ်ႇပူၼ်ႉလိူဝ်ၼိူဝ်သေ မႃႇၼၢတ်ႈၶုၼ်သွင်ၽီလူင် မိူဝ်ႈၵႆႈလူးၵွၼ်ႇ။ သပ်ႉပရတဵင်ႇ မဝ်ႇယွၼ်ႇဢဝ်ၸဵမ်ယၢမ်း ဢၼ်ႁူဝ်ၶမ်ႈတေႃးသ ၽႃႉပၢင်ႇမိူင်းလႅင်း သႂ်ၵေႃႈၵၢင်ၼႂ်ဝၢႆးငၢႆး ၽၢႆးငၢင်းၺႃးၵၼ် ႁဵတ်းၼၼ်တင်းၶိုၼ်းတိုၼ်းၵျၢမ်း သလမ်းလိူဝ်ပိူင်မိူင်းလိူင်ပွမ်မေႃႈ ထူဝ်းႁႅင်းတႅင်းတိုၵ်း ၸႂ်ႉၶိူင်ႈႁဵတ်းသိုၵ်း ထႃႇလႃႇၶႃႈၶိုၼ်း ပိုၼ်ႉမိူင်းႁၢင်ႈ တင်းလူႉဝိူင်းၵူၼ်းပင်းၼႆႉယဝ်ႉ။ လုတ်ႉလုမ်ႈထူမ်ႈပၢၵ်ႇ ၶၢၵ်ႇၶၢႆးၼမ်ႉလၢႆၽဝ်ႇ ၽုင်ၽုင်သိုင်သိုင် ၼႂ်းဢတွင်းရတ်ႉတိင်ႇၶိင်ႇ ဢၼ်မွၵ်ႇဢုမ်ႇတုမ်လူင်း ႁူတ်းၶွင်တွင်ၵုၼ်ၸိုင်ႈ ၼႆယဝ်ႉ။ ဢၽိယဝ်ႉၸိတမ်ႇ ဝႃႈတီႈလွင်ႈလႆႈႁဵတ်းသိုၵ်းတိုၵ်းၵၼ်တင်းၶိုၼ်း ၶေႃႈရမ်ႇ မၼ်းတိုၼ်းလီၵေႃႈ လွင်ႈဢၼ် ၽႃႈသိူဝ်ႈၶႅၼ်ႁူဝ်သိုင်ႇၸူး ဢၶႃႇမမ်ႇ ပေႃးလွင်ႈၵူၼ်းသဝ်းၸမ်ပူႇတီႈပႃႇ ႁိုဝ်တင်းမိူဝ်ႈႁႃႁၼ်ဝၢၼ်ႈ ထတ်းထၢမ် ပိူဝ်ႈမၼ်းၵႅမ်ထၢမ်လိူဝ်ၸႂ်လႄႈ ဢၼ်လႂ်ဢၼ်လႂ်တွၼ်းတူဝ် ႁတ်းသူဝ်း တိုၼ်းဝိၼ်တိၼ်ပမ်ငမ်သုမ်းတူပ်းမိုဝ်း ႁိုဝ်ႁိုဝ်သဵင်လူင် ၸွၵ်းႁူင်လႅတ်းလၢႆး ၸႂ်ၶႅင်မဵဝ်းၽၢႆးထႃႈ ၵႅမ်သလမ်းၽၢင်ၸူးၸဝ်ႈထီႇဝီႇ ႁၢင်ႈတၢင်ႇတီႈႁဵတ်းႁဵတ်းမႃးလိၼ်ယၢၼ် ၵမ်ၵမ်ၸႂ်ၶမ်းၸဝ်ႈမိူဝ်းၶဝ်ႈၼႂ်းႁေႃ ႁွင်ႉၶိုၼ်ႈထေႃႇယႂ်းၶွင်တူင်ႇလၢတ်ႈၸွင်ႇဢၽၢၼ်ၽၢၼ် ဢလဝၵမ်ႇ ယၵ်ႉၶမ်ႇပၼ ႁၢင်ႈမၼ်းလႆႈၸိုဝ်ႈ ဢလဝၵ ၽလူးၸူးၸေႃႇ မႄႈပေႃႈတၶူး ပေႃးႁူႉၶဝ်ႈပဵၼ်တူႇတေႃႉၽယဵၼ်ႇ ဢသိၼ်ႇတပႃး ၽၢႆးငႃးဢရဝီႇ ပေႇမဝ်ႇၵေႇ ဢၶျူၺ်ႇဢရၢမ်ႇ သမ်ႇၵမ်ႇမေႃးမ ၼဝ 20000 တိုၼ်ႇတူင်ႉ ပေႃးၽွင်ႉၽူဝ်ႇၽူဝ်ႇ တိၼ်ၵူဝ်ႇပလၢင်ႇ ပဵၼ်ၼင်ႇႁေႃၶႆႇမၼ်း လႆႈၸူဝ်းၸၢမ်ႇၽၢႆး ၽူဝ်ႇၽူင်းၵမ်ႇ ဢယႃႇၶိုၵ်ႉယႂ်ႇထူၼ်ႈ လႄႈသွတ်ႇလူၼ်ႉမီးၺၢၼ်ႇ ဢၢင်ႈၵျၢမ်ႇလၢၼ်ႇ တဵၵ်းၺႅတ်ႉၼဵၵ်းတီႈၵမ်ႇၽၢမ်း ၸၢမ်းဢၸုၼ်ႇ ဢမျၢတ်ႈမုၼ်ဢႃး ၽြႃးတၶေႃးလုၵ်ႉသႂ်လႅင်း ဢၵျၢမ်ႇဢၸီႇတလီလီ ပေႃးသဵင်ႈသုတ်းတၵ်းလိူဝ်ႁႅင်းမၼ်းယဝ်ႉ။ ၶၼ်ႇတီႇသုတၼ်ႇတဝိထိၼႃႇ ၸိတဝႃႇ ၽြႃးပဵၼ်ၸဝ်ႈႁဝ်း ဢဝ်တင်းၶၼ်ႇတီႇပႃႇရမီႇတွၼ်ႈၼၼ်ႉ ၼူဝ်းသေႃးဢၽိတိၶၼ်ႇ ဢၵျၢမ်ႇမီးမျႃး သုင်းမႃးယဵၼ်ယဵၼ် ၵွႆၶဵမ်ၵွႆထုပ်ႉ ၵွႆၸုပ်ႉၵွႆပွႆႇ လၢႆသွႆၸီႇလင် ထိုင်တီႈဢွင်ႇမျၢင်ႇတဵၵ်းလႆႈတႄႉၸင်ႇႁၼ် ၵျၢမ်ႇၼၼ်ႉၽႂ်မျၢၼ်ႇ ဢူၼ်ႈပေႃးတၢၼ်ႇၽႂ်ၽယွင်းႁူင် ၸွႆႈတေႃႇ ၸွႆႈဢၼ်တၼ်ႇတႃႇ ၽူႈၽႃႇတူၵ်းႁူင်ၽူင်း ထွတ်ႇငၢၵ်ႈၸၢမ်ထမ်ႇ ၸၢၵ်ႈလၢင်းၶႄႇႁိမ်းၸဝ်ႈၽုင်းသုင် တမ်ႇတေႇၸသႃႇ တမ်ႇတေႇၸသႃႇ ဢဝ်ၼင်ႇတၶူဝ်းတေႃႇ ဢၼုၽေႃႇတေႃႇ ဢသိင်ႇတေႇယ သုင်းလူဝ်ႇၽထုတ်ႉထႃႇ ၽြႃးပဵၼ်ၸဝ်ႈ ဢွင်ႇပေႉတေႃႇမူႇတၼ်းၼိူဝ် ဢလဝၵၽီလူးၼၼ်ႉသေယဝ်ႉလႄႈ မေႇဢၶျိၼ်ႇၼုၵ်ႉဢႃႇၵတိတူဝ်ၶႃႈ တၵႃႇတင်းလၢႆ ပိုင်ႈၵုင်ႇဢိင်မုၼ် ဢွင်ႇၶျိၼ်းၶျိတ်ႉၽျႃႇမင်ႇၵလႃႇတြႃးၼႆႉ ဢၵမ်ႇၸယမင်ႇၵလမ်ႇ ႁႂ်ႈဢၼ်ဢွင်ႇၶျိၼ်း ဢွင်ႇယႃႇ ဢွင်ႇမင်ႇၵလႃႇ ဢၼ်ထူးဢၼ်လီ ဢွင်ႇပိူင်ၽေးၶီၶတ်းသဵင်ႈတိင်ႇလွႆး ဢွင်ႇပွႆးလီလူင်ႁူင်ႁူင်ႁၢင်ႁၢင် ဢွင်ႇလူၺ်ႈၵၢၼ်မုၼ်ၵူဝ်းၸွင်ႇ ဢွင်ႇလူၺ်ႈၵၢၼ်မုၼ်ၵွင်းၸူဝ်း မဝ်ႇဝၢႆးၵူင် ထၢမ်ထီႇတီႈမႄး ပူၼ်ႉၵႄႇယႂ်ႇသုင်ၶိုၼ်ႈဝူၼ်ႉဝူၼ်ႉ ပဝတ်ႉတုၽိတ်ႉသေႇဢေႇ ၵၢၼ်ဢမၢၼ်ႇယႃႇလွႆး ႁႂ်ႈပွႆးဢွင်ႇထိုင်ထူၼ်ႈ ပေႃးႁၢၼ်ႉမိူဝ်းမူၼ်ႈသိူဝ်း ဢသင်ႇၵတထၢတ်ႈ ၽူင်းႁူင်ၵုင်ႇတေႃႇႁေႃငမ်း ၵူႈၸဝ်ႈၵူႈယၢမ်း ၵူႈၸဝ်ႈၵူႈယၢမ်း ယႃႇပၼ်ပႅတ်ႈလူၺ်ႈတႃႉ။ ၼႃႇလႃႇၵီႇရိၵၸ ဝရမ်ႇ ဢၽိမၼ်ႇ ဢၽိမတပုတ်ႉတမ်ႇ တႃႇဝၵိၸၵမတၼီဝ သုတႃႇရုၼၼ်ႇတမ်ႇ မေႇတပႃႇသေၵ ဝိထိၼႃႇ ၸိတဝႃႇ မုၼိင်ႇတေႃး တမ်ႇတေႇၸသႃႇ ၽဝတု မေႇ ၸယမင်ႇၵလၵမ်ႇ။ ၼင်ႇၼႆ တထႃႇ တသွင်ႇ ဢဝ်ယႃႈဢွင်ႇၸွင်ႇ လီတွင်းလီႁၼ် လႆႈလီလႆႈဢွၼ်ၵၼ်ၵျူဝ်းၸႃး ၸၢၵ်ႈဝႆႉသီႇထႃႇ သိမ်းထႃႇလီလီ ဝၸီႇၼႂ်းၵၢင် ၸႂ်ၶျၢင်ႇဢူၺ်ႇသဵင် ၸွမ်ၸိုင်ႈတႅၼ်းၵူႈ သင်ၼၼ်ႉ ၶႅၼ်းထူးပူၼ်ႉၵူၼ်းၽုင် ၽုၵ်ႇမဵဝ်းႁူင် တင်းပိုင်ႈယႃႈၶႂႃဢိင်ထွင် တင်းမႃးၵျူဝ်းၸႃးလွင်ႈမဵဝ်းလႂ် ႁူႉပဵင်းၸႂ်တွင်းတႃႇၵျၢမ်ႇဢွင်ႇ ဢၼ်ၼင်ႇမၼ်းၸမ်ႉ ယေႃးမုၼိင်ႇတေႃး ၽြႃးပဵၼ်ၸဝ်ႈၶဝ် ၸိုဝ်ႈမုၼိင်ႇတႃႉ ဢတုမယ ဢၽၢၵ်ႇမဝ်ႇမျၢင်ႇ ဢပျၢင်ႇမသီႇ ၸင်ႇတၵ်းလႆႈၸိုဝ်ႈ မုၼိ မုၼိ သီႇရိၸေႇယ ဢုပ်ႉၼိူဝ်လေႃးၵ သုင်ၶႂၢင်ႇ ၽီဝၢင်ႇသၢင် ဝႆႉသတ်းလႆႈၶေႃယုင်ႈ ပိုင်ႈၵုင်ႇဢိင်ၵုင်ႇၸၵ်းတေ ၸႃႉတွမ်မျၢတ်ႈလႄႈ ၵူႈယၢတ်ႈသီၽွင် မဝ်မၢၼ်ႇထွင်ႇ ၵူၺ်းၽွမ်ႉၵၼ်ဝႆႈဢူးၶျႃး ၽီဝႃႈၽြႃးၽြႃး သၢင်ဝႃႈၽြႃးၽြႃး သတ်းဢမျႃးၶုပ်ႉပဵၼ်ဝိူင်း ၵၢၼ်ၵူမ်ႈတူဝ်ၵိူင်းၼၼ်ႉယဝ်ႉ။ တႃႇဝၵိၸၵမသၼီဝ ဝႃႈတီႈႁၢင်ႈမၼ်း ၽႂ်းမႅင်ႇလႅင်ၸွပ်ႇ ပမ်ႇမႃႇ ပေႃးၼင်ႇၶွၼ်ႇၾႃႉ ၽႃႇၽႃႉမျၢပ်ႈ ဢမျူဝ်းမူဝ်းၸူဝ်းၸၢမ်ႇၼၼ်ႉ သုတႃႇရုၼၼ်ႇတမ်ႇ ၵွႆပဵၼ်သလမ်းၵျၢမ်းၸုၵ်ႈ ဢလုၼ်ႇပူၼ်ႉလႅၼ် ဢၽိမတၽူႈတမ်ႇ ၵႅၼ်ႇၼၵ်းမႃးလဝ်ႈမဝ်းမူင်ႇ မၼူင်ႇမီးလႅဝ်ႉ ပေႃႉယင်းၵူဝ်းတႅင်းၵူဝ်းသဵပ်ႇ ၵူဝ်းယဵပ်ႇၵူဝ်းယမ်ႈ ၵူဝ်းၼမ်ႉၵူဝ်းတၢပ်ႇ ၵွပ်ႈပိူဝ်ႈဢၢႆသၢပ်ႇမေႇရယႃႉ ဝၢင်းၶဝ်ႈၶိုၼ်ႈဢဝ်မုင်ႈမွင် ဢၵျၢမ်ႇသွင်ႇ ၸုမ်းဢၢႆၵူၼ်းၶဵၼ် ပဵၼ်ၽူႈၵူၼ်းတၼ် ၶဝ်ၵႅပ်ႈတိုၵ်းပၼ်ၼၼ်ႉ ၼႃႇလႃႇၵိရိင်ႇ လႆႈၸိုဝ်ႈၼႃႇလႃႇၵိရိ ႁတ်ႉထိသိၼ်ႇပျွင်ႇ ပွႆးႁူင်းတူဝ်လူင်ပၢႆးငႃး ၵၸဝႃႇရမ်ႇ တူဝ်ဢၼ်မၢင်ႇၽျႃးၸွမ်ႁေႃ ၸီႉတေႃႇဢမေႇ ဢတွင်းၼႂ်းထေးယၢမ်းၼၼ်ႉ ႁဵတ်းၶၼ်ပၢင်ပိုတ်ႇ မႃးယိုၼ်ႈမႃးသႅင်ႇ တၵ်းတႅင်းသႅင်လဝ်ႈ ဝႅၼ်ပရဝ်ႇၽူတ်ႉငွင်ႈ လူင်းမႃးဢၵျႃးၸမ်ၸမ် ငႃႈတမ်သေသေ ၽၢႆႇသေယၢမ်းတမ်သၢမ်လီ ၽရုၽြႃးတၶၼႃႇလႅင် ႁူင်တၸူင်ၽႂ်းၶၼ် မဝ်ႇဝႄႈမဝ်ႇသွင်ႇ ၵွင်ႈၶေႃးလွမ်မႃး ဢၵျႃးၶႂၢင်ႇၵႄႈၵၢင်လၼ်ႇသိူဝ်ႇ ငႃႈဢၢင်ႈတႅင်းပႅတ်ႈၽြႃးၸဵင်ႇ တီႈယေႃႇပၼ်ႁႂ်ႈၽေးၶိူဝ်း ယၢမ်းမိူဝ်ႈၽွင်းဢလွင်းလႆႈပွင်ၽေႃႇ ၶဝ်ၵတ်းတွၼ်းမိူဝ်ႈၼၼ်ႉယဝ်ႉ။ မဵတ်ႉတပုသေၵပ်ႈဝိထိၼႃႇၸိတဝႃႇ ၽြႃးပဵၼ်ၸဝ်ႈႁဝ်း ၸင်ႇတၵ်းဢဝ်တၢင်းႁၵ်ႉၶျိၼ်ႉမဵတ်ႉတႃႇ တေႃႇၼၼ်ႉ ၵွႆႈၽေႃႇဢၸီႇဢယၢင်ႇ သွင်ႇၼင်ႇယႃႈႁွမ်ဢွမ်သႅင်ၶႆႈယႃႈ ၶျႃႉလူတ်းႁူတ်းပၼ် ၽႂ်ၶၼ်သႅင်ယိုတ်းတိုၵ်းၵိုတ်းၼိမ်ၼိမ် သွၼ်ၸိမ်တလၢင်း ယိုၼ်ႈပျႃးပေပွင်တၵ်းႁွင်ႇဝၼ်းလိုၼ်း ဢတိုၼ်းလၢင်းတၢင်းၵဝ်ႇ ႁိုဝ်မဝ်ငၢႆးတူဝ် တိုၵ်းၸူးၸႂ်ၶဵၼ် တိုၵ်ႉငႃးပဵၼ်ဢမဵတ်ႉတေႃႇ ဢိၼ်းလူၼႂ်းၸေႃးႁိပ်ႈၽႂ်ၶၼ် မိူဝ်ႈယၢမ်းဢၼ်ထူမ်ႁူပ်ႉတူငႄႈ လၢၼ်ဢလႄႇၶႂၢင် ၶမ်းၽြႃးၸဝ်ႈႁဝ်း တမ်ႈသီႇႁေႇ ပေႃးပေႉမၼ်းၸၢင်ႈပၢႆႈဢၢႆထိုင်ႁွင်ႈ ၵႃႈတင်ႈလူင်ပီးမျွင်ႈဢွင်ႇမျၢင်ႇ တမ်ႈတေၸတ်းသႃႇ ၸွမ်းၼင်ႇဢၽုင် တၶူဝ်းတေႃႇ ဢၼုၽေႃႇတေႃႇ ဢၸိင်ႇတေယ မျၢတ်ႈဢႃး ၽြႃးပဵၼ်ၸဝ်ႈ ဢွင်ႇပေႉၼႃႇလႃႇၵေႇရိ ႁတ်ႉထိသိၼ်ႇပျွင်ႇ ၸၢင်ႉမႃးလဝ်ႈလူင်ၼၼ်ႉ မေး တမ်ႈတီႈထႃႇၼ ႁိူၼ်းသဝ်း ငဝ်ႈသတ်ႉထႃႇႁဝ်းၶဝ် ႁိူၼ်းမႂ်ႇယေးမႂ်ႇလႄႈ ၸဝ်ႈႁိူၼ်းၸဝ်ႈယေး ၵိုၵ်းပႃး ပရိသၢတ်ႈ ၽူႈထွမ်ႇငိၼ်းတြႃး တီႈၼႆႉတီႈၶႃႈၸၢၼ်း ႁဝ်းၶႃႈ ဢၸုၼ်ႇၼုၵ်ႉဢႃး လႆႈမႃးပိုင်ႈၶူဝ်ၵူဝ်းၵွႆႇ လၢႆတၢၼ်ႇၽတ်းဢၢၼ်ႇဢွင်ႇ ၶျိၼ်းသိၼ်ႇပႃး တြႃးမျၢတ်ႈၼႆႉ ႁႂ်ႈမၼ်းတႅမ်ႈသၢတ်ႇၽေး ဢၼ်ႇတလႄႇပေႇၽႅဝ်ႉ မႆႈယဝ်ႉၸွၼ်းၼႅင်ႇၵူဝ်တႅင်ႇ ဢၸလီဝ ၶဵတ်ႉၸုင်ႇ ႁႂ်ႈလႆႈထူပ်းၸုင်ႇ သုၶသမ်ႇပတိ ၼင်ႇလၢတ်ႈယႃႇၵတ်ႉၸုမ်း ယၢင်ႇၵၼ်လူဝ်ႇထၢင်ႇပဵင်း ပႄႉယဵင်းၸိတ်ႉၸႂ်ၸေႃး ၽုင်းတၶူဝ်းၸဝ်ႈငမ်း ၵုမ်းမုင်ႈဢသုင်ၸွင်ႇ ပွင်ဝေႃးၼၼ်ႉတႃႉ ဢႅၵ်ႇၵၼ်ႇ ၸယမင်ႇၵလမ်ႇ ႁႂ်ႈဢၼ်ဢွင်ႇလီဢွင်ႇမျၢတ်ႈ ဢွင်ႇၸွင်ႇဢွင်ႇယႃႇ ဢွင်ႇမင်ႇၵလႃႇဢၸူဝ်း ပဝတု ၽိသေတတိ ႁႂ်ႈပဵၼ်သဵင်ႈသဵင်ႈ ႁႂ်ႈဢွင်ႇသဵင်ႈသဵင်ႈ မိူၼ်ငဵင်ႈသႅၼ် သမ်ႇဝရမ်ႇဝရ ဢဝ်ၸႃႉမိူဝ်ႈၼႆႉ ႁဵတ်းဝႆႉဢူးၸွၼ်ႇၼွင်ႇလႃႇ ဢထုၼ်ႇထွႃးၽုၼ်ႉၸၢင်ႇၵေႇ တင်ႈတီႈပေႃးတိူၵ်ႈ ၼပ်ႉလိူင်ႈသုၼ်ၶွတ်ႇ မဝ်ၼၼ်ႉမဝ်ယွတ်ႈ ဢတိုၼ်းဝႃႈ ၼပ်ႉလိူင်ႈသုၼ်ၶွတ်ႇ မဝ်ၼၼ်ႉမဝ်ယွတ်ႈ ဢုတ်ႉတမမုၼ်မျၢတ်ႈ ယႃႇၵၢၼ်လွႆၽၢင် လႄႇမၢၵ်ႇၵၢင်ႇ ႁိူဝ်းသပဝ်ႇသႅင် ပေႃးလွတ်ႈၵၢင်လူင်တၢင်းၼႅင်တႃႉ ဢုတ်ႉၶိတ်ႉတၶတ်ႉ ထမ်ႇမ ဢေႃးၶိတ ၶၵ်ႉၶမၽိ ႁတ်ႉထ သုတႃႇရုၼၼ်ႇတံ ထဝၼ်ႇတိ ယေႃးၸၼ ပထင်ႇၵုလိမႃႇလဝၼ်ႇတံ ဢိထိၽိ သင်ႇၶတမႃႇၼေႃး ၸိတဝႃႇ မုၼိၼ်ႇတေႃး တံ တေႇၸသႃႇ ၽဝတု မေႇ ၸယမင်ႇၵလၵံ။ ၼႆလႄႈ လၢႆးသမ်ႉ ၸတုၸေႇယ ၸတုၸိၼ မၵထၽႃႇသႃႇ မိင်ႇမႃႇတူင်ႇတဵင်ႇ ဝႃႈလူၺ်ႈၶမ်းလႅင်ၽြႃး ဝၼ်းၵၢၼ်းၼႂ်ပၢၼ်ယႃႈၽၢၼ်ၽီၵွၼ်း ဢဝ်ပူၼ်ႉၼႂ်းၼွင်ၶႅဝ်ႁွၼ်း ၼမ်ႉသီၵၢၼ်ႇၶျွတ်ႈဝၢၼ်ၵႃး ဢၵျႃႇၶႂၢင်ႇၼုင်ႈၼႅင် လွၼ်ႉဢွၵ်ႇ တူႈတွၵ်ႇတွၼ်ႈ လိင်ႇဢိင်ထွင်ႇသွင်လွႆး ႁွတ်ႈပွႆးတေႃႇထိုင်ထူၼ်ႈ ၽႅဝ်တီႈႁဵင် မဵဝ်းဝဵင်းပျေႃႇၸႂ်မူၼ်ႈၼၼ်ႉယဝ်ႉ။ ယေႃးမုၼိၼ်ႇတေႃး ဝႃႈတီႈ သမ်ႇမႃႇသမ်ႇပုတ်ႉထ မျၢတ်ႈလႃႉ သၵ်ႉၶႅင်ႇ ၵူဝ်ႇတႅင်ႇၶမ်း ၸဝ်ႈမိူင်းယူႇၽဝ်ႇတၼ်း ၼႂ်းသဝတ်ႉထိပီ မဝ်ႇၵေႇႁေႃးပၼ်လၢႆၵၼ်တြႃး တၼ်းၼိူဝ်ဢမျႃးၽီသၢင်လႄႈ သၢမ်ၽၢင်ဝူၼ်ႉဝႅင်း ၽုင်းႁႅင်းယမ်ယဝ်ႉလႄႈ လၢႆထႅဝ်ယွမ်းယွမ်း ၵွမ်းႁိမ်းၶီတေႃႇ ပူႇၸေႃႇမၼ်းၼႃး ၸဝ်ႈၽူႈၸိၵ်းၸွမ်ၵူဝ်းလွႃး တၶူဝ်းၶႅင် တုမ်ႉလႅၼ်ႁႅင် ၶၼ်ၸၢင်ႈၽွင် ၸၵျႃႇမႁႃႇသုရိယသိင်ႇယႂ်ႇ ၵွၼ်းၸူဝ်း ၵွၼ်းၸူဝ်း ၵူဝ်းလူင် သုင်လေႃးထီးဝေႃး ၸဝ်ႈပူင်ၸႅၵ်ႇ ပူၵ်းတင်ႈၼႂ်းၵုၼ် ၵုၼ်ၼၢင်းၶုၼ်ၵိူဝ်း ပိုင်ႈဢေႇၽႂ် ဢဝ်ၶိတ်ႉတ ၶၵ်ႉၵႃႇမၽိႁတ်ႉထ သုတႃႇရုၼၼ်ႇတံ ႁၢင်ႈမၼ်းသလၢင်းၵျၢမ်းၵျူဝ်ႇ မဝ်ႇယုၵ်ႉၼႂ်းမိုဝ်း တိုဝ်းၶၢမ်ႇယိပ်းငမ်းၵမ် တင်းသၢၼ်လႅမ်ႈမၢၵ်ႇလၢပ်ႇလူင်ၼၼ်ႉႁေလႄႈ တိယေႃးၸၼပထၼ်ႇ တင်းၵႃႇၽဝ်တင်းသၢမ် ယူႇၸၼႃႇၶယီးၼၼ်ႉ ထႃႇဝၼ်ႇ တႁူင်ႇတီႈ တပေႇမျႃႉ ၵိုင်ႇၵႃႈၸူဝ်ႈလဵတ်းမိုဝ်း ၸူဝ်ႈဝႅၼ်ၼိုင်ႈ ၸူဝ်ႈလႅၼ်ၼိုင်ႈ ၸူဝ်ႈဝႅၼ်ၼိုင်ႈ ႁၢင်ႈမၼ်းလေႃႇ တိုင်ႇၸွင်ႇၵႂႃႇ လိၼ်ၸွမ်ဢတၢၼ်ႇ ၽႂ်မႅၼ်ႈလွၼ်ႉလွၼ်ႉ ၸၢႆးဢွၼ်ႇၼႃႈၼု သွႆႈဢူဝ်းသႅၼ်ပူင်ႇ ၸႂ်ၸိၵ်းမၼူင်ႇ ႁတ်းၼႃးၵဵဝ်ႇယၢင်ႇ လုၼ်ႇၶျူဝ်ႇ ဢယုသၢၼ်းမႂ်ႇ တေႃႇပႆယႂ်ႇ ႁႃတိုင်ႇၽုတ်းၸရုတ်ႉ တင်ႈယၢင်ႇလၢမ်း တူဝ်တႄႉငၢႆးတႅင်ႇတုမ်ၶမ်း ၸႂ်တႄႉယင်းပိူင်ႇၵႆထမ်း လမ်းၼၵ်းၽၼ်းပိူၼ်ႈၶိူဝ်းၶိူဝ်း တၢႆမူၺ်ႉသုမ်းၸၢတ်ႈ လၢႆၸုၵ်းလၢႆၸိူဝ်းဝႆႉယဝ်ႉ။ ဢင်ႇၵုလိမႃႇလဝၼ်ႇတံ ႁၢင်ႈမၼ်း ဢင်ႇၵုလိမႃႇလ ႁိင်ႇသၵၶူဝ်သူ ၽူႈၸွၼ်လူင်ၼၼ်ႉ ပွင်ႇၸႂ် ယေႇယွႆႈၼိဝ်ႉမိုဝ်းႁဵင်ၼိုင်ႈ လႅၼ်ႈယူဝ်းတတ်းထွင်ႇၵႅမ်သွင်ၵုင်ႇသလႃႇ ပမႃးပမႃးပၼ်ႇယွႃႈ တွင်းတႃႉၶၢင်ႇမၢင်ႇ ဢထၢင်ႇၸိုဝ်ႈၸႂ်ႈဝႆႉႁႂ်ႈလူသူ လၢႆမူႇၵူၼ်းၶွႆႈလုၵ်ႈယွႆႈမိူၵ်ႈမိူၵ်ႈ ၽိူၵ်ႇၽၢၵ်ႇၵူဝ်လၢၵ်ႇၵူၼ်းဝၢၼ်ႈ တိုၼ်ႇသၼ်ႇယဝ်ႉၶျွင် ၶျၢင်းၸူႉဢိင်ထွင်ႇ ပွင်ႁူမ်ႈၵူပ်ႉမူႇၶဝ်ႈၼုမ်ႇထဝ်ႈႁၢႆယႂ်ႇ မႃးတူၵ်းၽႂ်ၶိူဝ်းဝႃႈသႂ်ပႆ ၶျၢင်းသေႃႉၼႂ်းၵႄႈႁိူၼ်းဢိင်ၵူႈၶႃၶိင်ႇ ပေႃးမႃးႁတ်းဢႆယဝ်ႉ။ ဢိတ်ႉထိၽိသင်ႇၶတမႃႇၼေႃး ၽြႃးပဵၼ်ၸဝ်ႈႁဝ်း ဢဝ်တင်းဢိတ်ႉထိပၢတ်ႈတၶူဝ်းတွၼ်ႈၼၼ်ႉ ၽၢၼ်ႇသၢင်ႈႁႄႉတပ်ႉသီၵႃႇ ဢတ်ႉတတူဝ်မၼ်းၼၼ်ႉႁေလႄႈ ၸိတဝႃႇ ဢွင်ႇတေႃႇမူႇ လႄႇပီႇ ၸိတဝႃႇ ဢွင်ႇတေႃႇမူႇ လႄႇပီႇ ဢွင်ႇတေႃႇမူႇ ၶျုၵ်ႉမႃးယုၵ်ႉတိုၵ်း လီပီႇပီႇသၢင်ႇၶျေႃး တိုၵ်းပေႃးၸႂ်လမ် တိုၵ်းတမ်မေႃးႁႃ တိုၵ်းၶျႃႉလႅဝ်းလူင် တိုၵ်းပွင်ၶူဝ်းၵူၼ်း တိုၵ်းဢဝ်ၵၢၼ်သႂ်ႇလိူင်ၼွၼ်း ၽႃႈၵႃႇသႃႇသုင်မႆႈဢိူဝ်ႈ ဝူၼ်ႉယုင်ႈပုင်ႇသၢၼ်း ယႁၢၼ်းဢွၼ်ႇသႂ်ဝႆႉဢွမ်ႈပွမ်ႈ တိုၵ်းသွမ်းၽၼ်းမၢၵ်ႇ ၽူဝ်ႇလူဝ်ႇၸဵဝ်း ယွတ်ႈႁဵဝ်ႈယႂ်ႇသုင်ထူၼ်ႈ ဢႁေႃးသိၵၢမ်ႇတၢမ်ႇႁၵ်း ၸဝ်ႈတၼ်းပၢတ်ႇထိူဝ်လိူဝ်ၽၼ်းတူၼ်ႈမၼ်းယဝ်ႉ။ တမ်ႇတေႇၸသႃႇ ဢဝ်ၼင်ႇတၶူဝ်းတေႃႇမျၢတ်ႈ ဢႃႇ ၽြႃးပဵၼ်ၸဝ်ႈ ဢွင်ႇပေႉဢွင်ႇၵုလိမႃႇလ ႁိင်ႇသၵၶူဝ်းသူၼၼ်ႉႁေလႄႈ မေႇၵႃႈတီႈဢၼ်ပဵၼ်ငဝ်ႈသတ်ႉထႃႇ ၶိင်းမွၵ်ႇၶမ်းသႂ်သႂ်ပီ လၢႆးမွၵ်ႇၶမ်းသႂ်ၶမ်းလွၼ်ႉ ငူၺ်ႇဢူဝ်းၵုင်ႇမႃႇသႂ်ႇပွၵ်ႉႁူဝ်ၼွင် ဝဵင်းၼမ်ႉၶမ်းႁိူၼ်းယေး တင်ႈတမ်းတီႈၼႆႈလႄႈ ပရိသၢတ်ႈၶိင်းလၢႆး တင်းသဵင်ႈတင်းလူင် ၸႃႉၵႃႈလႆႈမႃးၵူဝ်းၵွႆႇ ဢွင်ႇၶျိၼ်းသဵတ်ႈပႃးတြႃးမျၢတ်ႈၼႆႉၼႆၵေႃႈ ဢၵမ်ႇၸယမင်ႇၵလမ်ႇ ပဝတု ႁႂ်ႈမၼ်းပဵၼ်ဢၼ်ဢွင်ႇမျၢတ်ႈထၢင်ႇသျႃး တူဝ်မႃးၸွမ်းဝၼ်း တၼ်းမႃးၸွမ်းပီတႃႉ လီမႃးၸွမ်းလိူၼ် ပေႁႂ်ႈမိတ်ႈမိူၼ်ၸိူၼ်း ၸွမ်းၵႃႇယမ်ၵၢင်ၸႂ် တႂ်ႈမွင်းမဝ်းဝူၺ်ႇၵႆႇ မိူဝ်ႈယၢမ်းၼႆႉ ၸဝ်ႈႁိပ်းၸုင်ႇဢႁုင်ႇၵုင်ႇတေႃႇ ၽုင်းၶမ်း ၽုင်းၶမ်းၸဝ်ႈငၢမ်း ၵူမ်ႈသူးထွၵ်ႈႁွင်ႈယၼ် ယိုၼ်ႈပေပၼ် ၵတ်းၸိုၼ်ႈယူႇပျေႃႇ။ ၵတ်ႉတဝႃႇၼ ၵတ်ႉထမုတ်ႉတရံ ဢိဝ ၵမ်ႇၽီႇၼိယံ ၸိၼ်ႇၸႃႇယ တုတ်ႉထဝၸၼံ ၸၼၵႃႇယ မၸ်ႉၸေႇ သၼ်ႇတေႇၼ သေႃးမဝိထိၼႃႇ ၸိတဝႃႇ မုၼိၼ်ႇတေႃး တံ တေႇၸသႃႇ ၽဝတု မေႇ ၸယမင်ႇၵလၵံ။ ၼင်ႇၼႆ ပၼ်ႇၸၸိၼၵၼ်ႇထၵရု ငႃးၸူႉငႃးလီ ႁႃႈၶီႇႁႃႈသုၵ်ႈ ႁႃႈပုၵ်ႈ ၵျၢမ်းၸွင်ၸဝ်ႈဢွင်ႇ မူတ်းသဵင်ႈၵဵင်ႈၸွတ်ႇ ၸဝ်ႈမွတ်ႇသေၶႃႈ ပီးပႃႇၼုၵ်ႈ မဝ်ၽျွင်းမဝ်လၢတ်ႈ ပၸၢတ်ႈၵႂၢမ်းသေႃး ဢမမၼ်ႇတေႃး သေႃးပတႃႇၸၵဝႃႇ သေႃးႁွႆး ၵႂၢမ်းၸဝ်ႈၸွႆးၸဝ်ႈၼိူဝ်မိူင်း ၵႂၢမ်းၸုတ်ႈၸွႆးၸဝ်ႈၼိူဝ်မိူင်း ၶၢၼ်လၢတ်ႈၵိူင်းၵိူင်းၼၼ်ႉယဝ်ႉ။ ယေႃးမုၼိၼ်ႇတေႃး ဝႃႇတီႇ မုၼိ ၸၵ်ႉၵျမုၼိင်ႇ မုၼိပွင်ၵဝ်ႇဝႃႈ ဢတုလၽုင်းၶွင် ငႃးမၢၼ်ႇဢွင်ႇထၢင်ႇသျႃး ၽြႃးပဵၼ်ၸဝ်ႈၼၼ်ႉ ၵိုင်ႇပေႃးၵုင်ႇၵဝ်ႈၵူဝ် ယွင်ႈယွင်ႈတေႃႇၶျဝ်ႉၶု ႁူၵ်းၸုၽုင်းလႅမ် ၼႅင်းၸမ်ႇမယႃႉ ဢၼၼ်ႇတ ဢပမေႇယမ်ႇ ၽီဢမ်ႇတုလႆႈသၢင်ႈဝႆႉၵူၼ်းၶေႃ သတ်းၶွၼ်ႇၵေႇၺေႃး သၵ်ႉၵၸတမ်ႇတွမ် မျၢပ်ႈပွမ်ၽုင်းမေႃႈ ၵုင်ႇတေၸေႃႇဢၢမ်းယွင်ႈဝၼ်းၼႆႉ ၸေးၵူႈမၼ်းၽႂ်ယဝ်ႉ။ ၵတ်ႉထင်ႇ ဝႃႈတီႈဢၼ်ပဵၼ် တုမ်ႇမႆႉပုတ်းမႆႉၼၼ်ႉ ၵပ်ႉပိၼိယံ ဢုတရံ ဢိဝ ႁၢင်ႈမၼ်းဢဝ်ၼင်ႇဢသၢင်ႇ တွင်ႉၼွႆႉ ႁွႆႈသႂ်ႇ ပုမ်ယႂ်ႇၼၵ်းယၢၼ်း ၸိူင်ႉၼင်ႇ ပတိသၼ်ႇထေႇတႄႇ မႄႈမၢၼ်းၼၼ်ႉႁေလႄႈ ၵတွႃႇၼ ႁဵတ်းပဵၼ်သၢၼ်းသၢၼ်းထူးထူး ၶျုတ်ႉၸူဝ်ႈမေႃယႃ သုတ်းၸူဝ်ႈမႃႇယႃ လိၵ်ႈမႃယိင်းၼၢင်း ဢသၢင်ႇၽွမ်ႉၽွမ်ႉ ႁဵတ်းယွမ်သေသေ ဢေႇႁဵၼ်းလိူင်လိူင် မိူၼ်ပိူင်ၵူၼ်းတုင်း ႁဵတ်းသုင်ငဝ်ငဝ် ဢဝ်ပိူင်ၵူၼ်းမၢၼ်း ဢဝ်မႆႉမႃးၵွပ်ႇၸပ်းပုမ် ပေႃးယၢၼ်ဢမ်ႇၵိုတ်းလႆႈ ႁတ်းၵႅၼ်ႇၽႅၼ်ႇႁူဝ်သိၼ်ၽႄး ဢၵႄႇပုင်ႇပိူင်ၸႂ် ဢၵျၢမ်ႇဢၸေႇ ပရိယေႇ မဵဝ်းမႄႈယိင်း မူႇၸိင်ႇမၢပ်ႇၸႂ်မႂ်ႇ မၼ်းၶႂ်ႈၶၢႆယႃႈယွင်ႈ ၶျႃႉလူင်ၵုင်ႇမုၼ်ၸဝ်ႈငဝ်းမျၢတ်ႈ ဢဝ်ဢသရေႇၵေႇပျွင်း လူႉသုင်တႅၵ်ႇလႅဝ်ဝႆႉယၢတ်ႇယၢတ်ႇ။ ၸၼၵႃႇယမၸ်ႉၸေႇ တၼ်းၼႂ်းဢလႄႇၵႄႈၵၢင် ရႁၢၼ်းပရိသၢတ်ႈ လူဝ်ႇပရိသၢတ်ႈလႄႈ ယၢတ်ႈသီႇပႃးၼၼ်ႉ ၵမ်းလဵဝ်ယဝ်ႉ။ ၸိင်ႇၸႃႇယ ႁၢင်ႈမၼ်းမႄႈ ၸိင်ႇၸမႃႇၼ ယႃႉၽႅၵ်ႈလၢၼ်ႉဢွၵ်ႇ ၸွၵ်ႇၶွၵ်ႈၸၵႃး ယၢမ်းၸဝ်ႈႁေႃးတြႃးသဵင်ဝၼ်း တုတ်ႉထဝၸၼင်ႇ ႁွင်ႉလၢတ်ႈၵႂၢမ်းၶၼ်ၼႂ်းပွႆး ၸွတ်ႇၸွႆႈသဵင်လၢဝ် ၸွတ်ႇၸွႆႈသႅင်လၢဝ် ႁဵၵ်ႈဝႃႈ တၵ်းၶႂႃႉႁူဝ်သၢဝ်သႃႇဢူး တိုၵ်းၸႂ်ႉတူၼ်ႁူင်ၵေးၸူး ၸဝ်ႈထီးမႂ်ႇၵုမ်းမဵဝ်းလႂ် ႁဵတ်းဢၸီႇဢလင်ႇ ပဵင်းသၢင်ႇဢၸုင်ႇၸုင်ႇ မဵဝ်းၶိူင်ႈၵႃႇမလူႇၽုင် သၼ်ႇတေႇၼ ၵွပ်ႈပိူဝ်ႈႁၢင်ႈမၼ်းဢဝ်ၵႂၢမ်းမုသႃႇဝႃႇတ မႁူဝ်မမၢၼ်ႇ ၸၵႃးပျႃးဢွင်ႇမွၵ်ႇဝႃႈ ၽြႃးပဵၼ်ၸဝ်ႈႁူမ်ႈၶဝ်ႈသိုၵ်းသင်ႇၵႃႇမင်ႇၵႃႇမ ၵႃႇယသမ်ႇၸၵၼၼ်ႉလႄႈ သဵင်ၸဝ်ႈပေႃးပဵၼ်တၢၼ်ႈယိုတ်းၵိုတ်းၵႂႃႇ ဢတႃႇၵမ်းၼိုင်ႈ ၺီႇၶိုင်ႈယဵၼ်ယဵတ်ႇတဵတ်ႇဝႆႉသီႇသီႇ လူဝ်ႇၸီႇတၶျူဝ်း ပုၼ်ႈၽေႃႉလွမ်ယုမ်ႇ ဝၢင်းၶူမ်ႇတတ်းသႂ်ႇ လွင်ႈဝႆႈပေႃးထွႆ ထိုင်တီႈယၢၼ်ၵွႆ ၼတေႇဝႃႉ ၵူႈၸွႆႈ မဝ်မွႆႈလႅင်ႁူင် ပရိသၢတ်ႈၶႅၵ်ႇၸုင် ၽႂ်ၽူႈလႂ်ၵေႃႈ ပေႃးယုၵ်ႉယေႃးၵူမ်ႈသႃၵိူင်း လမ်းပႅတ်ႈမၼ်းမႄႈမႃမိူင်း လိၼ်လူဝ်ႉပင်း ဝႃႉဝၢင်းဝႆႉပဵၼ်ဝိူင်းၼၼ်ႉယဝ်ႉ။ သေႃးမဝိထိၼႃႇ ၵႅၼ်ႇၸဝ်ႈဢဝ်တင်း ဢေးၶျၢၼ်းၽဵဝ်ႈၸၢင်ႇ ဢၸီႇဢလင်ႇၽႅင်ႇၽႅင်ႇ ဢၸီႇဢလင်ႇၽႅင်ႇၽႅင်ႇမၢတ်ႈမၢတ်ႈၼၼ်ႉ လၢတ်ႈတေႃႇသိုဝ်ႈသိုဝ်ႈယူဝ်းယူဝ်းသေလႄႈ ၸိတဝႃႇ ၸဝ်ႈၸင်ႇတၵ်းဢဝ်ဢွင်ႇပေႉ ၸိင်ႇၸမႃႇၼဝိၵႃႇ ဢၶႃႇယၢမ်းမျၢတ်ႈ ပိူၼ်ႈၽွမ်ႉၵၼ်သတ်းလမ်းတႅၼ် ႁိၼ်ၵႅၼ်ႇၶွၼ်ႉတူၵ်း ယုၵ်ႉတွႆႇလၢႆသွႆထပ်းထီ မၼ်းၵေႃႈဢူႈဢီႈပေႉပၢႆႈလွင်ႈလႅင်ၼႅတ်ႈ လိုပ်ႈပႅတ်ႈၸွင်ႇၶူင်ႇ ႁူၼ်ပၼ်တူင်ႇမေႃးသလေႃးလင် ၽႂ်ၽူႈလႂ်ၵေႃႈ လမ်းထူပ်းလမ်းမင်ႇ တမ်ႇတေႇၸသႃႇ ၵွပ်ႈပိူဝ်ႈတၶူဝ်းတေႃႇဢႃႇၼုၽေႃႇတေႃႇမျၢတ်ႈဢၢင်ႈၽြႃးပဵၼ်ၸဝ်ႈ ဢွင်ႇပေႉၸိင်ႇၸမႃႇၼဝိၵႃႇ မႄႈယိင်းမိူၵ်ႈၼၼ်ႉႁေလႄႈ မေးဢၼ်ပဵၼ်ငဝ်ႈသတ်ႉထႃႇႁဝ်းၶဝ် ၶိင်းမေႃၶမ်းသႂ်သႂ် ပီႈၼၢင်းမေႃၶမ်းသႂ်ၶမ်းလွတ်ႈ ငွႆႈဢူဝ်းၵူင်ႇမႃႇသႂ်ႇ ၼႃႈႁိူၼ်းတႃယိင်း တင်းမူႇတင်းၸုမ်းလႄႈ ပရိသၢတ်ႈတင်းသဵင်ႈၵေႃႈ ႁႂ်ႈလႆႈဢွင်ႇမူၼ်ႉပူၼ်ႉလွတ်ႈ ၽေးပိူၼ်ႈၶႃႈပိူၼ်ႈၶၢႆ ၽေးဢၼ်ပိူၼ်ႈလူလၢႆ ဢၸုၼုတု ဢႃႇၸၵ လႆႈမႃးပိုင်ႈၵုင်ႇၶုၼ်ယုင်ႈ ဢွင်ႇၸိၼ်းၶျိတ်ႉၽျႃႇမင်ႇၵလႃႇ တွႆႇႁွင်ႇဢူး ပွင်ယိုၼ်းလဵဝ် သိၶေႃးယမ်ၵေႃႈ လႆႈပွတ်းႁူင်ယိုၼ်းတွၼ်း တြႃးၽိုၼ်သႅင်ၶမ်း ယၢင်ႇယိၼ်းၽွမ်ႉ ယိၼ်းၸွမ်း ယိၼ်းႁွမ် ယိၼ်းၸွမ်း ၵႅၼ်ႇလၢႆးၸၢင်ႇၸိုၼ်ႈမႂ်ႇၽႂ်လႅင်း သူးတွင်းတမ်ယမ်ဝႆႈ ပီႇတိငႃးၽျႃႇ ၸေႇတၼႃႇ ပွင်ဢသင် ၸိင်ႇသႅင်ပလႄးတႆႈ ၼၼ်ႉယဝ်ႉ။ ဢၵၼ်ႇၸယမင်ႇၵလံ ႁႂ်ႈလႆႈဢွင်ႇလီဢွင်ႇမျၢတ်ႈ လႆႈဢွင်ႇၵတ်းၽေး ဢၽျႃႇၽျႃႇ ဢွင်ႇမင်ႇၵလႃႇတင်းလူင် လိုဝ်းႁွင်ႇႁူဝ် တူဝ်ပွႃႇမႃႇလႃႇ ဝူဝ်းၵႂၢႆးပၢႆႁၢၼ် ပိူင်ၵၼ်ဢထူး ၵွင်းမူးသိၼ်သႂ် ၸေႃးၸႂ်ၶျၢမ်းဢေးၸေး ၼမ်တဵမ်တမ်လဵၼ်းၼွႃး ၸပႃးတဵမ်ယွင်ႈ ၶူဝ်းၶွင်ငိုၼ်းၶမ်း လၢႆပိူင်ၽေးႁၢမ်ႈ ဢပၢႆးႁဝ်း လၢႆပိူင်ၽေးႁၢမ်ႈ ပၢႆးႁဝ်းယၢၼ် ဢၢႆးႁဝ်းယၢၼ် ၵူႈမဵဝ်းသင် မီးဢူဝ်းၸႃႇဝရၼ်ႇ ထၼၼ်ႇၸွႆႈ ပေႃးယင်းၵၢင်ၸႂ်တွင်ႈတႃ မီးမႃးလွင်ႈမဵဝ်းလႂ် ပႄႉပဵင်းၸႂ် မျႃးဢသွႆႇသွႆႇ ပႄႉပဵင်းၸႂ် မျႃးဢသွႆႇသွႆႇ တႃႉ ပဝတု ၽိသေတတိ လင်ႇၵႃႇဝႃႈမႃးၸိူဝ်းၼႆႉ ႁႂ်ႈလႆႈပျေႃႇၸဵဝ်းပဵၼ်လႄႈ ၸဵဝ်းမီးၸဵဝ်းပေႃႇ ၸဵဝ်းလႆႈယူႇပျေႃႇသုၶ ၵႃႉမျၢတ်ႈၶၢႆဢွင်ႇသွင်တႅင်းယႃႉ တႃႇတႅမ်ႈမျေႃႇၵုင်ႇၸဝ်ႈ ၵမ်ႈထွင်ႇငမ်းၸႃႇၶႃႈ ၶိင်ႇမႆႈယွႆႈ မူၺ်ႉမူၺ်ႉသွင်ႇပျေႃႇ ၶပ်ႉၶိုၼ်ႈၶိုၼ်ႈၵေႃႇ သပ်ႉပထႃႇလူဝ်ႇလႆႈ ယႃႇမႆႈသင်ၼွႆႉ ၵႃႈယေႇယွႆႈ တွင်ႈတႃႇယႂ်ႇ တႂ်ႈယႃႉပဵၼ်မီး ပီဢသုင်ၼိၵုင်ႇၶျုပ်ႉထိုင်ႁိမ်း ၵတ်းၸိုၼ်ႈယဵၼ်ဝႆႉသႅင်ၽိမ်း ၵတ်းၸိုၼ်ႈငၢႆႈၼမ်ႉသႅင်ၽိမ်းလူၺ်ႈတႃႉ သတ်ႉၸမ်ႇဝိႁႃႇယ ဢတိသၸ်ႉၸၵ ဝႃႇတၵေႇတုင်ႇ ဝႃႇတႃႇၽိရေႃးပိတမႃႇၼင်ႇ ဢတိဢၼ်ႇထၽူႇတင်ႇ ပိၺ်ႇၺႃႇပတိပ ၸလိတေႃး ၸိတေႃးဝႃႇ မုၼိၼ်ႇတေႃး တင်ႇ တေႇၸသႃႇ ၽဝတု မေႇ ၸယမင်ႇၵလၵင်ႇ ၼင်ႇၼႆ ၶျွၵ်ႉၽျႃႇထႃႇၼ ဝႃႇတဢႃႇယု ၽုင်ထူဝ်ႇၽႅဝ်ႉယူဝ်း တၶူဝ်းတေႇၸႃႇ ဢွင်ႇၸွင်ႇဢွင်ႇယႃႇ ပုပ်ႉပၢတ်ႈၵႃႇထႃႇ လၵ်းႁႂ်ႈၵႆႉဢၢၼ်ႇ ၵျၢင်ႉမဝ်ၽၵ်းဝၢင်းထွႆႇ လွတ်ႈၶိင်းၽွႆႇ ဝၼ်းၶမ်ႈၶိုၼ်းပီ ပေႃးႁူႉမီးဢၵျူဝ်း တွၵ်ႇတူဝ်ယႂ်ႇထိုင်လီလႅင်း ယေႃးမုၼိၼ်ႇတေႃး ဝႃႈတီႈၸဝ်ႈၽူႈ သဢသႃႇထႃႇရၼ တသပလ သႃမၼ်ႇတၸၵ်ႉၶု သပ်ႉပိၺု မျၢတ်ႈသႂႃႇသႅင်လၢဝ်ၽြႃးႁဝ်း ၽုင်ႁဝ်းတေၸႃႇမေႃယႃၽီသၢင်ၵူၼ်းသၼ် ပတ်းဢဝ်သွင်ႁိူဝ်းမိူဝ်းထိုင် လိုမ်းႁိုင်ၵူဝ်လွႃး ၸဝ်ႈၽူႈႁႅင်းတူဝ် 10 ပႃး ပေႉၸုင်ၸၵ်ႉၶုင်မႂ်ႇသၢၼ်သီၼၼ်ႉ မုင်ႈၸွတ်ႇ ႁွတ်ႈၵႂႃႇၸၵ်ႉၵျႃႇဝလႃႇ တမ်ႇတိူင်းတီႈမိူင်းၶွပ်ႇလႅၼ်တႂ်ႈ တိူင်းဢသႃႇ ဢလႃႇလႃႇ ၸဝ်ႈၽူႈႁႅင်းတူဝ် ဢပိၽဵဝ်ႈၵုင်ႇတဵမ်ထူၼ်ႈၼၼ်ႉယဝ်ႉ။ ဝႃႇတႃႇၽိရေႃးပိတမံ ႁၢင်ႈမၼ်းဢဝ်တင်းမီး မီးဢႃႇယုမၼ်းၼၼ်ႉႁဵတ်းလႄႈ လႄႇပႆၶႆႈၼဵၵ်းတဵၵ်း ယဵပ်ႇၼိူဝ်ပိူၼ်ႈတၢင်ႇၵေႃႉ တၢင်ႇပႃးတၶျႃး တၢင်ႇဢိူၼ်ႇလၢႆမိုၼ်ႇလၢႆလၢၼ်ႉ ဢတိဢၼ်ႇထၽူႇတင်ႇ ၸိၵ်းမၼ်ႈလမ်သွမ်ႇ မဝ်လွမ်ယုင်ႈ မိူၵ်ႈၶႃႈၶိုၵ်ႉၸၢမ်းၵွၼ်ႇ မဝ်ၽႃႉမဝ်ယွၼ်ႇ ၵုတတၼ်ႇတ သၸ်ႉၸၵ တၢင်ႇၸိူဝ်းလႄႈ ဝိတႃႇသေႇ ၵူႈတႅင်းပီႈလဝ်ႈထၢၼ်ႇ ၸေးၸေးလၢႆၽွၼ်း ၶိူဝ်းတႂ်ႈၵတွၼ်း မိူၵ်ႈတိုမ်ႇလိူင် ႁဵတ်းႁူင်ႇႁၢမ်ႈ သလၢမ်းၶႅတ်ႉၶမ်မိူင်းဝႆႉယဝ်ႉ။ ပိၺ်ႇၺႃႇပတိပၸလိတေႃး ၵႅၼ်ႇၸဝ်ႈဢဝ်တင်းပိၺ်ႇၺႃႇတေႃး ပိၺ်ႇၺႃႇတေႃး ၽေႃႇၼင်ႇသီႇမီးတၼ်းသွင် ဢလွင်ႈတၵုၼ်းၵုၼ်းၼၼ်ႉ တႆႈၽူၼ်ႉလႅင်းပၢင်ႇလႄႈ ၸိတ်ႉတဝႃႇ ၸဝ်ႈမႃးဢွင်ႇမျၢင်ႇသိမ်းၶျူၵ်ႈ ဢုၵ်ႉၼိူဝ်ႁၢင်ႈမၼ်း သၸ်ႉၸၵပရပိုၵ်ႈ တိူဝ်းငႃႈၺႅၵ်ႈၼူမွပ်ႈ မဝ်တွပ်ႇၵႂၢမ်းႁူၼ်ႉဢူၼ်ႈဢၢၼ်ႇ ဢူၼ်ႈဢၢၼ်ႇၼႆႉ ငိၼ်းၸၢၼ်ႇဢႃႇယုလူမ်း ၸဝ်ႈၽုင်ထုတိလေႃးၵၶွင်ၶျူၵ်ႈ မွပ်ႈငုၵ်ႉလႅဝ်းၼႄ ဢွၵ်ႇထမ်ႇၶႄႇမၼ်း မႁၼ်ငွၵ်ႈၶေႃးသုင် တိုၼ်းဝႃႈပဵၼ်ၸိူင်ႉမဵဝ်းၸိူင်ႉၼၼ် ငၢႆးၽယွင်းႁူဝ် တမ်ႇတေႇၸသႃႇ ၵွပ်ႈပိူဝ်ႈတၶူဝ်းပိၺ်ႇၺႃႇ ဢၼုၽေႃးတေႃႇၽြႃးပဵၼ်ၸဝ်ႈ ဢွင်ႇပေႉႁၢင်ႈမၼ်း သၸ်ႉၸၵပရပိုၵ်ႈၼၼ်ႉသေၵေႃႈ ဢၵမ်ႇၸယမင်ႇၵလံ ပဝတု ႁႂ်ႈဢၼ်ငဝ်ႈသတ်ႉထႃးႁဝ်းၶဝ် ၸဝ်ႈႁိူၼ်းၸဝ်ႈယေးလႄႈ ပရိသၢတ်ႈတင်းသဵင်ႈ ဢွင်ႇပေႉလွင်ႈတၢင်းပိူၼ်ႈ ဢဝ်တင်းတၢင်းႁူႉတၢင်းႁၼ်ႁေလႄႈ မႃးတဵၵ်းတဵင် ၼႂ်းႁိူၼ်းၼႂ်းယေး ၼႂ်းတူင်ႇၼႂ်းၶိင်း တႄႇၵႂႃႇတင်းသဵင်ႈၸိူဝ်းၼႆႉ ႁႂ်ႈလႆႈဢွင်ႇပေႉသေၵမ်း ယိုၼ်ႈယႂ်ႇမႂ်ႇပွႃး ပေႉမႃးၼင်ႇၸႂ်ဢၢင်ႈ သပ်ႉပသုၶမ်ႇမင်ႇၵလမ်ႇ တူဝ်တၶ်ႉၶူဝ်းယႂ်ႇသုင်ၵႂၢင်ႈလူၺ်ႈတႃႉ။ ၼၼ်ႇတေႃးပၼၼ်ႇတ ပူႇၸၵမ်ႇ ဝေႇဝေႇထမ်ႇမႁိထမ်ႇ ပုတ်ႉထေၼ ထေႇရ ပူႇၸၵေၼ ထုၼႃႇပယၼ်ႇတေႃး ဢုတ်ႉထုပတေႇသ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇတသႃႇ ၽဝတု မေႇ ၸယမင်ႇၵလၵမ်ႇ။ ၼင်ႇၼႆ တထႃႇတပႃႇ မီးမႃးၸဵတ်းႁူဝ် တူဝ်ထမ်းၵမ်ႇပႄႇ ထီးၽေးမႂ်ႇၼႃႈ တငႃႇပၢၼ်တုင်း လႄႈ ႁႂ်ႈဢွၼ်ဢဝ် ဢႃးလူင်းမုၵ်ႉၵူၼ်း ၽူင်ဢပီႇ ၸုင်ပေႃးလႆႈသွင်ၵူႈယုမ်ႇယွမ်တႃႉ။ ၼႆႉၵေႃႈ ၵႃႇထႃႇတေႃႇမျၢတ်ႈ လၢတ်ႈဝႃႈ ၸိၼဢၼၼ်ႇတ ဢတုမယ မိတင်ႇ ဢိတ်ႉသရိယ ထမ်ႇမ ယသ သီႇလီႇ ၵႃႇမပယတ ၽုင်တေႃႇၶျွၵ်ႉသွႆႈလႄႈ ယွင်ႈတွႆႇမုၵ်ႉမုၵ်ႉယဝ်ႉ ၸင်ႇဝႃႈ ဢေႃးၽႃႇၵိင်ႇၶိၼ်း ဢေႃးပႃႇၵိင်ႇၶၢၼ်း မျၢတ်ႈထွတ်ႈတွၼ်သေ ဢၼ်ပဵၼ်ၼၵႃးၼၼ်ႉ ၼင်ႇဝႃႈ ထိင်းတွၵ်ႇငဝ်းသွမ်ႇ ၶၼ်ႈၸွၼ်ႇယွင်ႈႁူ တပျူဝ်းပျူဝ်း မီးတၶူဝ်းၶျွၵ်ႉယွင်ႈမွင်း ထွင်တွၵ်ႇတမ်ၸီႇ ယေႃးဢၢၼ်ႇဢေႃး မႃးသုတ်းသဵင်ႈၵုင်ႇမီးတႄႉယဝ်ႉ။ ဢိထုပတေႇသ ဝိထိတၼႃႇ ၸွမ်းၼင်ႇဢၸိင်ႇတေႇယ ၽြႃးပဵၼ်ၸဝ်ႈႁဝ်း ဢဝ်တင်းဢုပတေႇသ ၼႄးယွၼ်းပျႃး မႅင်ႇသႅင်ယႃႇ ဢတႃႇသုင်းမ ၼၼ်ႇတေႃးမၼၼ်ႇတ ၼၵႃးမၢင်ၼၼ်ႉသေလႄႈ ၸိတဝႃႇ ၸဝ်ႈမႁႃႇမွၵ်ႉၵလၢၼ်ႇၵေႃႈ ဢဝ်ႁဵတ်းဢၸီႇဢလၢင်ႇ ထိုင်တီႈဢွင်ႇမႅင်ႇပီပီလႄႈ ၸႂ်လီၼုင်ႈယၢမ်း ပႅတ်ႈသေၵျၢမ်းထမ်းၶွင်ၶဵၼ် ယွၼ်ႉပဵၼ်တပႄး ၶူမ်ႇၵၢၼ်ႇႁိမ်းတိၼ်လၢင်ႇ ထေးၸဝ်ႈမီးမုၼ်ၼၵႃး ၶုၼ်ပေႃးဢွၼ်ႇၼူၺ်ႇၼူၺ်ႇ တမ်ႇတေႇၸသႃႇ ဢဝ်ၼၼ်ႉတၶူဝ်းတေႃႇဢၼုၽေႃႇတေႃႇၶမ်းၸဝ်ႈ ဢွင်ႇပေႉၵူၼ်းတေႃးသ ၽီတေႃးသ ဢွင်ႇပေႉၼၵႃးတေႃးသၼၼ်ႉသေယဝ်ႉလႄႈ ႁႂ်ႈဢၼ်ငဝ်ႈသတ်ႉထႃးႁဝ်းၶဝ်လႄႈ ႁဝ်းၶႃႈတင်းသဵင်ႈၸိူဝ်းၼႆႉ ဢွင်ႇပေႉလွင်ႈတၢင်းဢၼ်ပဵၼ်တေႃးသတေႃးသူဝ်ႇ တၵ်းတေမႃးႁဵတ်းယၢၼ်ႇသူဝ်ႇတင်းသဵင်ႈၸိူဝ်းၼၼ်ႉ ယႃႇႁႂ်ႈလႆႈပဵၼ် ယႃႇႁႂ်ႈလႆႈမီးသေၵမ်း ဢၼ်ဝႃႈၼၼ်ႉလႄႈ ႁႂ်ႈဢၼ်ဢွင်ႇၶျၢင်း ဢွင်ႇယႃႇ ဢွင်ႇမင်ႇၵလႃႇၶိုၵ်ႉၶႂၢၵ်ႈ ဢွင်ႇမၵ်ႉၸေးၸိမ်ႇ ဢသိမ်ႇႁၢၼ်ႇႁၢၼ် ဢွင်ႇလွတ်ႈၽေးယၢၼ်ႇ သပ်ႉပထႃႉၽႃႇၽႃႉ လႄႈ ၵုင်ႇၸၢၵ်ႈငဝ်းဢယွင်ႇၸွႆႈ မုင်းၵုမ်ငမ်း တင်းလမ်းႁူမ်ႈပူႇလွႃး သဝ်းတႂ်ႈငဝ်းႁူမ်ႈမုၼ်ၽြႃး တုၵ်ႉၶႁ တိတ်ႉထိ ပူႇၸၵေၼ သုတတ်ႉထႁတ်ႉထံ ပရမံ သုတံ ၸုတိမႁိတ်ႉထေ ပၵႃႇၽိထၼံ ၺႃႇၼၵတေၼ ဝိထိၼႃႇ ၸိတဝႃႇ မုၼိၼ်ႇတေႃး တမ်ႇတေႇၸသႃႇ ၽဝတု မေႇ ၸယမင်ႇၵလၵံ။ ၼင်ႇၼႆ ဢတ်ႉထၸေႇယမင်ႇၵလႃႇ ဢတႃႇတွႆႇၶျုၵ်ႈပႅၼ်ႇ လုၵ်ႈသႅင်ႁူၺ်ႇဝူၺ်ႇ ပူႇမၼေႃးမယ ထေႃးမ ဢိမ ၸိၼ ၸိၼေႃး ပုတ်ႉထေႃး တွႃႇလိင်ႇတူႇ ၸဵင်ႇၽွင်ႈ ထွၼ်ၸၢၵ်ႈပိုၼ်ႉ ငၢပ်ႈၵၢင်ၶုၺ်ႇ ဢတွင်ႇသူၺ်ႇ သူပ်းၶတ်းတွင်ႇႁွမ် ယေႃး မုၼိၼ်ႇတေႃး မုၼိၼ်ႇတ ၵေႃးတမံ မေႃးႁံ ႁၼ်တေႃး ပေႃးထေတိ ပင်ႇၵၸံ ၺီႇၼင်ႇ တေႇသၼႃႇမျၢတ်ႈ ႁေႃးယွၼ်း ၵႅၼ်ႇၸဝ်ႈၶဝ်ႈ ၸိုဝ်ႈထီးဝူၼ်ႉၸိင်ႇၸလီ ပၢႆပီပျေႃႇၽူႈ ဢထုတွၼ်း လိူဝ်ၼိူဝ်ၽီၼိူဝ်သၢင်သၼ်ၵူၼ်း တင်းၵႃႈသၢမ်ပၢင်မိူင်းမွၼ်း ၵူမ်ႈၶူဝ်ယုင်ႈၵႂၢမ်းငွမ် ပိုင်ႈမီးတီႈမႄး တီႈလႄႈတီႈလႅင်း တီႈသူးတွင်း ဢၵဝ်ႇ ဢဝ်ၶိူင်ႈတၢင်းမျၢတ်ႈ တိုၼ်းမႃးႁိုဝ်ၵတ်းတႄႉယဝ်ႉ။ တုၵ်ႉၶႁ တိတ်ႉထိ ပူႇၸၵေၼ ဝႃႈတီႈမိတ်ႉသႃႇတိတ်ႉထိ ဢဝ်ၶိူင်ႈဢယူႇလွႆး ၵႅၼ်ႇပွႆးမိူၼ်ၼင်ႇ ငူးႁဝ်ႇ ငူးယႂ်ႇလူင်ၸိူဝ်းၼၼ်ႉႁေလႄႈ တႃႇတေႃႇၶႅင်တေႃႇၸိူင်ႉၼင်ႇၼၼ် သုတႁတ်ႉထႁတ်ႉထံ ဝႆႉႁႂ်ႈၵွင်ႉယၢင်ႈပႅင်းၸႂ်ၽၢႆႇၼႃႈ ၶူမ်းယၢပ်ႇၵမ်ႉတွတ်ႇ ၼိဝ်ႉၸီႉၼိဝ်ႉမိုဝ်းၶိင်းမၼ်း လၢႆၽၼ်းၵွႆၼမ် ယဵပ်ႇၶမ်ဝူၼ်ႉတွင်း ဢသွင်မိူၼ်ၵၼ် ပိူင်ၼင်ႇငၢႆး တူဝ်ၵၢင်ၸႂ်မၼ်းၵူဝ် ယဵပ်ႇယဵင်ႈလွမ်တီႈၼႂ်းၸွမ် ဝဵင်းမႁႃႇပျႃႇမႃႇၽုင်ႇၼၼ်ႉ သုတံ ၸုတိမႁိတ်ႉထေ ဝႆႉႁႂ်ႈႁၢင်ႈမၼ်းၶုၼ်သၢင် ၸႂ်ႉၸႂ်ႉဝႃႈဝႃႈ ပိူဝ်ႈၵႃႈမီးတင်းဢႃႇၼႃႇတၶူဝ်း ထၢင်ႇသျႃးၸေႃႇၸေႃး သၽေႃး ၸိူင်ႉၼင်ႇၼၼ် တႆႈယူႇသေႇသေႇၵေႃႈ ႁဵတ်းဝႃႈၸဝ်ႈၵဝ်ႇမဝ်ႇတၢႆမဝ်ႇလူႉ ပၵႃႇၽိထႃႇၼံ ပရမႁံ ႁဵတ်းၸိူဝ်ႉထၢတ်ႈၸုလီၽျႃႇ ပၵႃႇပျႃႇမႃႇသၢင်ႇလူင် ၵျၢင်ႉပိုင်ႈၽိၼ်း မွင်ႇၵႂၢင်ယွင်ႈတူၺ်းဝူၺ်ႇ ၵိူဝ်ဝႃႈမဝ်ပႅတ်ႈမဝ်ၸွႆႈ ဢယူႇသီႇထၢင်ႇၸႂ် ၸင်ႇႁေႃးၸေႃးၸိင်းမၼ်းၼူင် မၼ်းပွင်ႇလၼ်ႇၵၼ်ၼၼ်ႉယဝ်ႉ။ ၺႃႇၼၵၼိၼႃႇ ၼင်ႇၵႃႈတိတ်ႉထိဢယုမၼ်းမီးဝႃႈ ၸဝ်ႈၵဝ်ႇမဝ်လူႉမဝ်တၢႆၼၼ်ႉ ပွင်ႇတူဝ်ဢုပမႃႇမၼ်း ပေႃးၼင်ႇငူးသၢင်ႇငူးတွတ်ႇ ဢမ်ႇထွတ်ႇယၢင်ႇၵွင်ႉဢွင်ႉၶၢမ်ႇဝႆႉယူႇၼင်ႇၼၼ်လႄႈ ၺၢၼ်ႇတေႃႇၶမ်းၸဝ်ႈ ယူႇၽဝ်ႇၸီႇလင်ႇဢသၢင်ႇယႃႈမျၢတ်ႈ ထုၵ်ႇထၢတ်ႈယေႃးၵႃႇ မဵဝ်းဢေႃးသထႃႇ ယႃႈထႆႇၵွင်ႉထွၵ်ႇလၢႆႈဢွၵ်ႇပၢႆႈမူၼ်ႈၵွင်ႈ မၼ်းၸိုၼ်ႈသၢၼ်းသႂ်ယဝ်ႉ။ ဝိထိၼႃႇ ၵႅၼ်ႇၸဝ်ႈဢဝ်တင်းၺၢၼ်ႇတေႃႇ ႁဵတ်းပဵၼ်ဢၵျီႇဢလၢင်ႇႁဵတ်းလႄႈ ၸီႇတဝႃႇ ၸင်ႇႁႂ်ႈဢွင်ႇပေႉတေႃႇမူၼ်ႈ ၼင်ႇၵႃႈဢယူႇၶိင်းမၼ်း ပေႃးပဵၼ်ယွၼ်ႈယွၼ်ႈမူတ်းႁၢႆ ၽႂ်ၽၢႆႇလႅင်လႅင် ၶျႃႉသေတိတ်ႉထိ ၸီႇၸွႆႈၸွမ်းႁွႆးသႅင်လၢဝ် ၸေႃးၶၢဝ်ၼူၼ်းၼူၼ်း ၵွႆးပဵၼ်ၽုင်ထူဝၢင်း ၵႃႇယေႇဢူၵ်းၸႂ် ၸိုၼ်ႈၸၢင်ႇဢသၢင်ႇၸၼ်ႇတီႇ 14 သူၺ်ႇယွင်ႈထွင်လူင်း လမ်းၶူင်းတူင်ႇၵုၼ်လုမ်းၼၼ်ႉယဝ်ႉ။ တမ်ႇတေႇၸသ်ႉသႃႇ ၵွပ်ႈပိူဝ်ႈတၶူဝ်းတေႃႇဢႃႇၼုၽေႃးတေႃႇမျၢတ်ႈ ဢႃႇၽြႃးပဵၼ်ၸဝ်ႈ ဢွင်ႇပေႉပၵပျၢမ်ႇမႃႇ ၽူႈမီးတၢင်းႁၼ်ၽိတ်းၼင်ႇၼၼ်သေၵေႃႈ မီးၵတမ်ႇဢၼ်ပဵၼ်ငဝ်ႈသတ်ႉထႃႇႁဝ်းၶဝ် တင်းႁိူၼ်းတင်းယေးလႄႈ ထဝ်ႈၵႄႇၶိင်းၼၢႆးပရိသၢတ်ႈတင်းသဵင်ႈၸိူဝ်းၼႆႉၼႆၵေႃႈ ႁႂ်ႈလႆႈဢွင်ႇပေႉလွင်ႈဢၼ် ႁူၼႃတႃတၼ်တႃမေႃး ဢႃၵူဝ်း ဢၼ်ပဵၼ်မေႃးႁႃ ဢဝိၸ်ႉၸႃႇၸိူဝ်းၼၼ်ႉ ႁႂ်ႈလႆႈၵတ်ႉၵၢင်ႇဝၢင်းၵႆ ႁႂ်ႈဢၼ်ၸွမ်းပႆမၵ်ႉၵေႃး ဢၵၼ်ႇၸယမင်ႇၵလမ်ႇ ၼင်ႇၵႃႈဢၵျွင်းဢယႃႇဢွင်ႇမင်ႇၵလႃႇဢၵျူဝ်းၸူးၼၼ်ႉ ပဝတ်ႉတု ႁႂ်ႈလႆႈၸဵဝ်းပဵၼ် ၵတ်းယဵၼ်သေ ၵမ်ႇၽီႇႁၢမ်းသႅင် ယွင်ႈပွင်ၵၢၼ်လႆမႃး ၸပႃးသၢၼ်ၸီႇ တင်းၶီဝေႇသင် ၵႃႈၸိူဝ်ႉၶိူင်ႈမျၢတ်ႈတင်းလူင် ဢပွင်ႁႂ်ႈတူၵ်းတဝ်ႈလႆၶဝ်ႈမႃး ၶႃႈမၸႃႇၸူႉထႃႇၶွၼ်ႇၺႃႇၵႃႇပေႃးၸႂ် ထိုၵ်ႈတၢၼ်းမျၢတ်ႈသၢၼ်လိူၵ်ႈ ဢၼ်ပေႉလႅၼ်ၵူႈမဵဝ်းလႄႈ မျႃးဢၸုင်ႇၸုင်ႇ သီၶၼ်ႇ ၸိတ်ႉၸယၼ်ႇတု သင်ႇၵပေႃး ၸယၼ်ႇတု သပ်ႉပမင်ႇၵလင်ႇ ၼင်ႇၵႃႈဢၵျူဝ်း ၵုသူဝ်ႇတုၵ်ႉၶ လႆႈလွတ်ႈလႆႈဢၢၼ်ႇ လႆႈၽတ်းလႆႈႁေႃး လႆႈၼႃႇထၵူဝ်းၵွႆႇ ဢွင်ႇၶျဵၼ်းသိတ်ႉပႃးတြႃးတေႃႇမျၢတ်ႈၼႆႉ ႁႂ်ႈဢၼ်ယီႈၼင်ႇပႃႇလိ သီႇတီႇလႅဝ်ၵၼ် ဢမၼ်ႇမယွႆႈ ထူပ်းတူၺ်းလႅင်ႁူင်ႇၸဵဝ်း မျွၵ်ႉၸဵဝ်းသူင်ႇ တၵ်ႉၶၼ ၸင်ႇလႆႈယႃႇလႆႈၵိူင်းၸႂ် ၶႅၼ်းတေႃႈၸဵဝ်းပေႉ တဵမ်ထူၼ်ႈသေၵမ်း မိူၼ်ယိူင်ႈႁဝ်းၶႃႈ ဢိင်ပိုင်ႈမုၼ်ၶမ်းၼၼ်ႉတႃႉ။ သင်ႇၵပေႃး ၵႃႈပဵၼ်ဢၵျၢမ်ႇဢၵျီႇႁူႇတမ်ႇၺ ဢၸႃႇၸႃႇဢယႃႇယႃႇ ဢၽျႃႇၽျႃႇ တင်းသဵင်ႈၼၼ်ႉ သီၶၼ်ႇ ၶႅၼ်းႁႂ်ႈလႅင်လႅင်မႅၼ်ႈမႅၼ်ႈ ၽႂ်ထၢၼ်ႇဝႃႈရၸိင်သွၼ် လိူဝ်ၵွၼ်ႇၽႃႉမျၢတ်ႈ မဝ်ႇၵႅပ်ႈႁိူင်းႁူင် သိင်ႇၸယၼ်ႇတု လႆႈႁႂ်ႈပိၵ်ႉၵုင်ႇၸဵဝ်းၸူႉ ယၵ်ႉၶုမ်ႇမႅၼ်ႈမႅၼ်ႈ တင်းၵႃႈလၢႆတၢၼ်ႇ ၸိၵ်းတွင်းတႃႇလူဝ်ႇလႆႈ ၵႅမ်ၶႆႈၸူဝ်ႈပိူင် လိူင်ႇဝၼ်းလိူင်ႇၸဵဝ်း မျွၵ်ႉယၢမ်းလဵဝ် သပ်ႉပမင်ႇၵလႃႇ ၵႃႈပဵၼ်ဢွင်ႇၶျၢမ်းမင်ႇၵလႃႇ ဢွင်ႇမျၢတ်ႈဢလူင်းၸုင် တင်းသဵင်ႈၸိူဝ်းၼၼ်ႉ ၸယၼ်ႇတု ၶႅၼ်းႁႂ်ႈဢွင်ႇမျၢင်ႇထၢင်ႇသျႃး ႁၼ်မႃးပၼ်မႃး မီးမႃးပဵၼ်မႃး ၵမ်းလဵဝ်ၸဵဝ်းၸဵဝ်း ၸဵဝ်းတၼ်းၼႂ်းတဵဝ်းဝၼ်း တဵဝ်းလိူၼ် တဵဝ်းပီ လီလီတၢမ်လီတူဝ်တွၼ်း ယၢမ်းၼွၼ်းယၢမ်းပႆ ယၢမ်းဢႆယၢမ်းပျေႃႇ သုၶေႃးတၵသုၶေႃး ႁႅပ်ႇၼႃႇႁိပ်ႇလိင်ႇယၢၼ်ႇ ယၢမ်းလဵဝ် ၶွၼ်ႇၸုင်ႇၼႂ်းၽူင်ၵေႇႁႃႇပႃႇပွင်း ႁူမ်ၸွင်တင်ႈ တင်ႈၶေႃးတီႈႁေႃးတီႈဢၢၼ်ႇ တီႈပဵၼ်ၵႃႇထႃႇ တီႈၵႂႃႇတီႈမႃး တီႈသြႃႇတီႈႁိူၼ်း သုမ်ႇမၼ်ႇတႃႇ ဢလၢပ်ႈယုၵ်ႉၶမူႇလႄႇပၼ်ႇဝိူင်း မႆႉမႂ်ႇႁူမ်ႈၼႆတႃႉ။ ၵႃႈၼႆႉ ဢဝ်ၸေႇယေႃး ၸေႇယေႃးလႄႈ ၸေႇယေႃး သၽေႃးထမ်းသႅင်ယဝ်ႉ ၸင်ႇဝႃႈပၼ်ၽႅင် ၵူဝ်တိူင်းတင်းလၢႆ ႁႂ်ႈပဵၼ်တီႈလႆႈၸူမ်းၶွႆႈ ဢေႇဝူမ်ႈၸူမ်းပၢင် ၶုၼ်ၼၢင်းမူႇၸႃႇ ဢဝ်မႃးၶိုင်ၵမ်ၸပ်းႁိူၼ်းၸမ်ႁေႃ တႃႇပူႇၸေႃႇယိုၼ်းလူႇ သိၶူဝ်းဝၼ်းၼႂ် ႁၢင်ႈႁဝ်းသိၼ်သႂ် ယႃႇႁၢမ်းၵျွင်းၸၢၼ်း ဝႃႇသူဝ်ႇဢတူဝ်ၸူဝ်းပၢၼ် ယၢမ်းလဵဝ်သင်ၶျေႃးၼႄပၼ်သၽေႃး တီႈၵိၼ်ၵႅပ်ႈ မိၼ်မျၢပ်ႈမႃးယႂ်ႇငၢႆႈၶျႃႉယႃႉ ၶျႃႉလႃႉပွင်ႇပွင်ႇ ဢတွင်းဝၢင်းႁဵဝ်ႈႁဵဝ်ႈ မိူဝ်ႈယၢမ်းလဵဝ် ယင်းၵိၼ်ၼူမ်တုမ်မွၵ်ႇ ဢွၵ်ႇယၢၼ်ၵၢၼ်ၵၼ်ထႃႈၶိုၼ်းလႄႈ ၵႃႈၼႆႉ ဢွင်ႇၵေႃႈမၼ်းဢွင်ႇသေၵွၼ်ႇတႃႉ ႁႂ်ႈလႆႈဢွင်ႇပေႉ ၽေးလေႃးၽ ၽေးတေႃးသ ၽေးမေႃးႁ ၽေးမႃႇၼ ၽေးဢတ်ႉတ ၽေးတိတ်ႉထိ ၽေးလွင်ႈၶႃႉလွင်ႈၶၢႆ တႄႇၵႂႃႇ ၵႃႈၼင်ႇဢွင်ႇပႅတ်ႇပႃး မီးမႃးတင်းသဵင်ႈၼၼ်ႉ ႁႂ်ႈဢၼ်ငဝ်ႈသတ်ႉထႃႇႁဝ်းၶဝ် လႆႈဢွင်ႇၵႃႈၼင်ႇၵႅမ်သွင်တွင်းတႃႉ ႁႂ်ႈလႆႈၶဝ်ႈပဵၼ်မႃး ၽလၵုသူဝ်ႇ တူဝ်ၵဝ်မဝ်ၵၢတ်ႈ ႁူမ်ႈလၢတ်ႈလိူၼ်လႄႇ တူဝ်တေသၼ်ထေ သပ်ႉပေႇသတ်ႉတႃႇ ၸၵ်ႉၵျႃႇဝလတတိင်ႇ ယၢင်ႇယိင်းပျေႃႉၵွႆ လွႆလဵၼ်ႉတၵူဝ်ႇ ပိုင်ႈတၼ်းၽုင်းထူဝ်ႇသၸ်ႉၸႃႇ ဢဝ်ၼင်မေႃးၵႃႇၵီႇ သူမ်ၽႅၼ်ႉႁွမ်လူမ်ႈ လႄႈၵုင်ႇႁွမ်တင်းမိူၼ် ၶပ်ႉသႅင်တိုၼ်ႇ ၶတ်းပဵင်းတိုၼ်ႇၽေး ဢယေးယွႆႈယၢၼ်ၵႃႈ တင်းသဵင်ႈ ဢွၼ်လႆႈသဝ်းတႂ်ႈမုၼ်ၽြႃးလူၺ်ႈတႃႉ။ ဢဝ်ၼႆႉၵႂႃႇမိူဝ်းၼႃႈ ၸမ်ႁႂ်ႈလႆႈႁဝ်းသႃႇႁူဝ် ႁူဝ်ၸွၼ်ႇလႄႈ ပျေႃႇလူၺ်ႈ ပုတ်ႉထသ်သ ပူႇၸမ်ႇ ထမ်ႇမသ်သ ပူႇၸမ်ႇ သင်ႇၶသ်သ ပူႇၸမ်ႇ ၽီဢမ်ႇၼိၵ်ႉၸ ၵူၼ်းဢမ်ႇၼိၵ်ႉၸ ၵႃႈၸိူဝ်းၽေးယၢၵ်ႈၽၢၼ်ယၢၵ်ႈ ၽေးႁၢပ်ႇတုၵ်ႉၶ ၽေးၸႃႉၽေးတၢမ်ႇ ၽေးဢမ်ႇလႆႈလွင်ႈ ၽေးၶွင်ႈၶေႃႈယူဝ်ႇ ၽေးပျေႃႇၽေးလူႉ ၽေးမူႉၽေးမၢပ်ႇ ၶႃႈၼၢတ်ႈတိၵ်းငႅၼ်း ၽေးယၢၼ်ႇပၼ်တၢမ်ႇ ၽေးၶၢမ်ႇပိူၼ်ႈၼိၵ်ႈ ၽေးတိၵ်းတပွင် ၽေးယွင်ႈၽိူဝ်ႉၽဵတ်ႇ ယဵၼ်တဵၼ်ယိင်ႈယိင်ႈ ႁႂ်ႈလႆႈလီတႂ်ႈၽုင်းသဵင် ဢၼၼ်ႇတႃႇႁူမ်ႈႁွတ်ႈ ဢယၢၼ်ႇလတ်းတၢၼ်း ဢိူင်ႇၽယႃးဢိူၼ်ႇၽေး ပၢႆးဝၢႆးမွင် ႁွင်ႇသတၢင်ႇႁူင်ႇ တင်းသဵင်ႈတင်းလူင်လႄႈ ႁႂ်ႈလႆႈဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉမၢင်းမၢၼ်ႇမႃႇရႃႇ ဢွင်ႇပေႉၵူၼ်းမႃႇၼယႂ်ႇ ဢလဝၵ ဢွင်ႇပေႉၵူၼ်းတေႃးသယႂ်ႇ ၼႃႇလၵီႇရိ ဢွင်ႇပေႉလွင်ႈမႃႇလွင်ႈမဝ်း လွင်ႈဢၼ်ၵိၼ်ပိူင်ႇၵိၼ်ၽိတ်းတႄႇၵႂႃႇ မိူၼ်ၼင်ႇဢွင်ႇပေႉ ဢၼ်ပဵၼ်ၸၢင်ႉလူင်မႃႇလဝ်ႈတူၼ်လူင် ထိုင်ႁူင်ၾႆးငႃး ၵိုၵ်းပႃးဢိင်ႇၵုလိမႃႇလ ဢွင်ႇပေႉၽေးၽူႈလၵ်ႉၵူၼ်းၸူၼ် ၽေးၽူႈဢူၼ်ၵူၼ်းၵဝ်း ၸဵင်ႇၸမႃႇၼ ဢွင်ႇပေႉၽူႈဢၼ်မႃးၶႃႉမႃးၶၢႆပိူၼ်ႈ လူႉလၢႆတင်းလၢႆယိင်းလိူင် မေႃမိူင်းမၢၼ်ႈမုင်ႈၽႅၼ်သုင်ငူးငႃး ဢွင်ႇပေႉၽူႈဢၼ်မီးတၢင်းၵတ်ႉပိင်ႇၺႃႇသေယဝ်ႉလႄႈ မႃးတဵၵ်းတဵင်ၼိူဝ်ႁဝ်းႁႃး ဢွင်ႇပေႉလွင်ႈဢၼ်ၵူႈပိူင်ပိူင်ၵူႈမဵဝ်းမဵဝ်း ဢွင်ႇပေႉမိူၼ်ၼင်ႇ မုၼ်ၶမ်းပုတ်ႉထၸဝ်ႈႁဝ်း ဢွင်ႇပေႉၶုၼ်သၢင်ၵျၢမ်ႇမႃႇ ဢွင်ႇပေႉလွင်ႈဢၼ်ယုမ်ႇၽိတ်းယုမ်ႇပိူင်ႈ တင်းသဵင်ႈထတ်းၶႃယဵၼ်ၽွမ်ႉလႄႈ မႃးငွမ်ႁိမ်းတၵ်း မႃးလၵ်ႉႁိမ်းတိၼ်လႄႈ ၽုင်းမိၼ်ၽြႃးႁဝ်း သဝ်းယဵၼ်ပေႃးပဵၼ်ၸူမ်ၶူမ်း ထူမ်ထူမ် မၼၸိတ်ႉတ ၵႃႇယဝၸီႇ ငီႇလႅဝ်ပျေႃႇမေႃး တွင်းတူဝ်ဢၵျူဝ်း လူၼ်ႉႁူဝ်ၶၢဝ် လိုဝ်းႁူင်လႄႈ တူဝ်ၸွတ်ႇႁွတ်ႈၵႂႃႇ ၸၵ်ႉၵျႃႇဝလႃႇ တင်းမိူၼ်တိုၼ်ႇၵၼ် ဢၼ်ဢေႃးယွင်ႈယေႃး ၵုင်ႇမုၼ်တၶူဝ်းၸဝ်ႈ ပေသမ်ႉမီးသိင်ႇလမ်သဝ်းသင်တႃႇ ၵႃႈၼႆႉႁူင်ဝႃႈႁူင်ယဝ်ႉ မႅၼ်ႈၵေႃႈမႅၼ်ႈမိူဝ်ႈပွႆးလူင် ဢၼ်ပဵၼ်ဢွင်ႇၶျိၼ်ပဵၼ်ပႃးတြႃးယဝ်ႉ တူဝ်လီငၢမ်းယၢမ်းလဵဝ် လႄႈလူင်တပ်ႉပွင်ယၢမ်းၽွင်းမိူင်းမေႃး ႁဵတ်းယူႇမွင်မွင်လႄႈၽိူဝ်ႇတွင် ပိဝ်တူင်ႇႁၢႆႁၢႆ ယၢမ်းၵွႆၼွၼ်းဢုင်ႇ ၵုင်ႇသုင်ၾႆးလၢမ်း ႁူၵ်ႉႁၢမ်းၵေႃႈ ၶႅၼ်းႁဵတ်းလႅၼ်ၽီၸီး ၵီႈၵႃႈဝႃႈ မႂ်းႁဵတ်းသႂ်သဵင်ႁဵင် ပီၸဵင် မႃးတင်းၸမ်လူၺ်း သူၺ်ႇလဵဝ် တသေႃးတင်းၵူႈမိူဝ်ႈ ပူႇၸၢင်ႇတၢၼ်းၵၼ်ၼၼ်ႉ ၶူဝ်းသႄႇတလူင်း မျွၵ်ႈၼႂ်းၶွင်တွင် ၵုင်ႇၶၢႆႉၸွင်ႇဝူင်ႈမိူဝ်း ဢိူမ်ႈဢႅပ်ႇၶႅပ်ႇ ဢဝ်ၸဵမ်ပီၼီႈၵေႃႈ ၸႃႇဢတႃႇ 1313 ၶု ဢုတုတူဝ်ၼႆႉ ဢၸႃႉတေႃႇႁွတ်ႈ ဢၼႃႇၵႃႇလ ဢၼႃႇၵတ်ႈၵႃႇလ ဝၼ်းၼိုင်ႈမိူဝ်းၼႃႈ ႁႂ်ႈလႆႈႁဝ်းသႃႇၶျေႃႇဢွင်ႇ ဢွင်ႇၸယတု ဢွင်ႇသုမင်ႇၵလႃႇ ဢွင်ႇၶျၢမ်းသႃႇ ဢွင်ႇၵႂႃႇၼႃႈမိူဝ်းႁိုင် ဢွင်ႇထိုင်လုၵ်ႈလၢႆပၢၼ် ဢွင်ႇထိုင်လၢၼ်လၢႆၽႅတ်ႈ ဢွင်ႇမဝ်ႇငၢပ်ႈမဝ်ႇၵႃး ဢွင်ႇၼင်ႇၽြႃးပဵၼ်ၸဝ်ႈႁဝ်း ဢွင်ႇပေႉမႃႇၼၢတ်ႈ ဢွင်ႇၼင်ႇၶုၼ်သူင်မႃးၼွမ်းၸဝ်ႈ ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉဢလဝၵ ပူႇပၢႆးထဝ်ႈလႆႈတြႃး ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉၼႃႇလၵီႇရိ ၸၢင်ႉႁူၼ်ငႃးဝၢႆႇၼႃႈ ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉဢင်ႇၵုလိမႃႇလ ၵေႃႉၸၢႆးသႃႇၼုၺၢၼ်း ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉၸဵင်ႇၸမႃႇၼ ယိင်းၶဵၼ်ၵေႃႉသလၢမ်း ၸွမ်ႁၢင်ႈ ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉၵူဝ်ႇတတၼ်ႇတ ပူႇမေႃၸၢင်ႈၵွၼ်းဢၢႆ ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉၼၼ်ႇတေႃးပၼၼ်ႇတ ၼၵႃးငူးယၢင်ၽၢႆၶဵဝ်ႈသွၼ် ဢွင်ႇၼင်ႇၵႅၼ်ႇၸဝ်ႈ ဢွင်ႇပေႉပၵပျၢမ်ႇမႃႇ သၢင်ယွၼ်ႇၶိူင်ႈၽဝ်ဝၢဝ်း ဢွင်ႇႁဝ်း လိူဝ်ၵႂႃႇၼႃႈ ႁႂ်ႈလႆႈဢွင်ႇပႅတ်ႇၸွင် ဢွင်ႇၵူႈလွင်ႈသႅၼ်တၢင်း ဢွင်ႇႁူင်ႁၢင်ႈၵႂႃႇၼႃႈ ဢွင်ႇသႃႇၽႅဝ်သူႇ ပူႇရိၶီႇမိင်ႇ ၼၢၼ်းဢိင်ႇဝိမုတ်ႉတိ ၶွၼ်ႇၶျူဝ်ႈ ၵဝ်ႈလူင်ဝဵင်းၼိပ်ႉပၢၼ်ႇပျေႃႇ သိူင်ႇၸူင်ႇတေႃႇ ထူပ်းႁူမ်ႈမၼ်းၺႃး ယၢမ်းမိူဝ်ႈၽြႃးၸဝ်ႈလူင်းၶျွတ်ႈၽီၵူၼ်း ဢွၼ်ပူၼ်ႉၵၢင်ဢတွင်းၼမ်ႉၼွင်ႁွၼ်း သႃႇထု သႃႇထု ဢၼုမေႃးတၼႃႇ ႁဝ်းၽွမ်ႉၵၼ်သူးတွင်း ၵူမ်ႈလႅင်းဝႆႈတူဝ်သူၼ် ၵႃႈၼႆႉၵမ်းၼိုင်ႈၵွၼ်ႇတႃႉ မုၼ်ၼႆႉမုၼ်ၼေႃႈ သႃႇ ထု သႃႇထု သႃႇထု။